ိုင်မဲစတူဒီယိုနားဆင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါခင်ဗျာ။ဒီနေ့မှာတော့ပရိသတ်တို့ကစာရေးသူရေးရေးထေးရေးသားထားတဲ့နေဝင်ညီမျိုးဟောဆိုတဲ့ဇလန်းလေးရဲ့စက်သိမ်းမိုင်းကိုနားဆင်ရတော့မှာပဲဖြစ်ပါတယ်။ဟုတ်ကဲ့ပါဇလန်းလေးကိုတော့ကျွန်တော်အနေနဲ့ကတင်ဆက်ပေးသွားမှာပဲဖြစ်ပါတယ်ဗျာ။အေးရရေကန်တဲ့ဘေးစီကိုကျွန်တော်နဲ့ဂျာနယ်တို့နဲ့ရောက်နေ့စဉ်ညတိုင်းလိုလိုရောက်ရှိခဲ့ပြီးတော့စကားပြောရတဲ့မှာစမ်းရည်လေးတငယ်ငယ်စည်းတံကိုနားထောင်ရသလိုစိတ်မှလန်းစန်းကြင်ဝေးခဲ့ပါတယ်။ဂျာနယ်ကမွေးတော့နောက်ခန်းလူရောက်မှမွေးပြီမဲ့နည်းနည်းကြည့်လာတော့ဂရုထုရွာကိုပြောင်းလာခဲ့ရတယ်လေ။ဂရုထုရွာဟုတ်လား။ဟုတ်တယ်။အဲ့ရွာကမိမပြည်မိဘမှာအဓိကကြတဲ့နေရာလေးပေါ့။ပြောပါအောင်ဂျာရယ်ကြရဲရွာလေးကမြစ်ဆုံရဲ့အပြားဆုံးမှာရှိတယ်။အေယာမြစ်ရဲ့အစုံပိုင်းလို့ခေါ်နေရတယ်။အဲဒီမှာမြစ်ချောင်းလေးတွေကလက်ချောင်းလေးတွေဖြားထွက်နေတယ်လို့ပဲ။အဲဒီမြစ်ချောင်းလေးတွေကအရေးမိုင်းလေးမှာရစ်တောင်လေးလို့စုစည်းသွားပြီးတော့မြစ်ဆုံဖြစ်လာတယ်လေ။ကြရဲတို့မိဘတွေကအဲဒီမှာတောင်ရဆိုင်တဲ့ငါးဖက်နဲ့တကတကချောင်းရီရှင်ပြီးဆိုရင်ငါးတွေအများကြီးကိုရတာ။အဖေနဲ့အမေကငါးတွေရပြီးဆိုရင်မြစ်ဆုံကတစုံတန်းဆိုတဲ့ရွာလေးမှာသွားပြီးရောက်နေလေ။ကြရဲတို့လည်းပါတာပေါ့။မြစ်ဆုံကတကယ်တဘာဝပကြီးကားတစ်ချက်လို့လှပါတော့ဂျာရဲတို့လည်းပျော်ခဲ့ပါတယ်။အဲဒါတနေ့ကျတော့ငါးသွားရောင်းရင်းနဲ့ဘူရောင်ဘက်ကကြောင်းစရာလင်မယားနှစ်ယောက်ကမြေဆုံမှာအပန်းဖြစ်နေတာတွေ့ဂျာရဲမိဘတွေနဲ့အရင်ကရင်းနှီးကြတာတဲ့ဂျာရဲကိုမြင်တော့အဖေအမေတို့နဲ့သူတို့နဲ့နေမယ်ဆိုရင်စတက်မှာမဟုတ်ဘူးတဲ့ကြောင်းထားပေးမယ်ဆိုပြီးတော့ဘူရောင်ကိုခေါ်သွားခဲ့တာလေအဲဒါအဖေနဲ့အမေကတော့တနေ့မှတခါပဲတွေ့ရတယ်အဲဒါနဲ့ဂျာရဲကမွေစာမိဘတွေနဲ့တက္ကသိုလ်ဝင်နဲ့အောင်လာခဲ့တာမွေစာဖေကပညာတတ်ရှားပါတယ်ဒီတော့ပညာရေးတက္ကသိုလ်တက်ဖို့အတွက်အမှတ်လဲမိတော့ပညာရေးတက္ကသိုလ်ဆက်ပြီးတော့တက်ခဲ့တာပေါ့။ကျောင်းပြီးသွားရင်တော့အဲ့ဒီမှာပဲဆရာမလို့ပြန်လျှောက်မယ်လေ။ကလေးတွေကိုစာအများကြီးတက်အောင်သင်ပေးခြင်းလေ။ဂျာရဲရွယ်ချက်ကကောင်းလိုက်တာနော်။ကျွန်တော်တော့လေမာစတာတန်းကိုအမှတ်မရင်ဆက်တက်မယ်လို့စိတ်ကူးထားတယ်ဗျ။ဘာပဲဖြစ်ဖြစ်ဂျာရဲပြန်သွားရင်တော့ကျွန်တော်လမ်းပြီးတော့ကျန်ခဲ့တော့မှရှင်သရီးရတော့လေဂျာရဲတို့စီကိုလာလေပေါ့။မြန်မာပြည်ထဲမှာပဲလာလေခြင်းရတာပဲလေ။ဟုတ်ပါတယ်။တကယ်လို့ကိုကျော်စွာလာလို့ရှင်မြစ်ဆုံလိုက်ပို့မယ်လေ။နောက်ပြီးတော့ခါခါပူရာစီတောင်မက်ကိုလည်းလိုက်ပြမယ်။အဲ့ဒီတောင်တန်းကြီးကရေခွေးတွေဖုံးနေတာ။ရေခွေးတွေဖုံးနေတဲ့ခါခါပူရာစီတောင်ကြီးလား။ကျွန်တော်ရောက်ဘူးကျင်နေဗျ။ဘာလို့မှမသိဘူးဗျ။ရုပ်ရှင်နေတယ်မှာလေ။ရေခဲဖုံးနေတဲ့တောင်ကိုမြင်ရပြီဆိုရင်တကုတ်ကိုလွမ်းတယ်လို့ပဲ။အဲ့ဒီတောင်ကိုကျွန်တော်ကြည့်ကျင်နေ။ဒါတော့ရှင်။တဘာဝတရားရဲ့အလှပါဆိုတာအမှုပညာအတင်းနှလုံးရှိသူတန်းကခံစားထိကြတယ်လေ။ဂျာရဲကဖြစ်နိုင်တော့ဝေးလံခေါင်းနှုတ်လာတဲ့ဒေသတိုင်းရင်းသားတွေကိုစာတင်ပေးကျင်တာ။အဲ့လိုသွားနေရတာလေဝါသနာပါတယ်။အဲ့ကနေဆက်ပြီးသွားမယ်ဆိုရင်တိဘက်ရွာတွေကိုရောက်တယ်လေ။အဲ့ဘက်မှာဆိုရင်နှင်းဖုံးနေတဲ့တောင်တန်းတွေကအလွန်ကိုတာရတာ။ကျွန်တော်နဲ့ဂျာရဲတို့စကားပြောနေတဲ့ချိန်မှာကံမောင်ရိုးတန်းလမ်းလျှောက်လာသူ၃ယောက်ကကျွန်တော်တို့ကိုမြင်လိုက်ပြီးသူတို့တွေဟာနိုင်ကြီးဝင်းဆွေနဲ့ဆန်နီတို့ရေပါ။အဲ့ဒီနေ့ညနေကတော့စကားတွေပြောပြီးတော့ဂျာရဲကိုအဆောင်ပို့ပြီးတော့ကျွန်တော်ပြန်လာခဲ့ပါတယ်။ကားပေါ်ကစိမ့်ပြီးတော့အိမ်ထဲရောက်တဲ့ခါမှာတော့ဟင်မမပေါ်ပါလားဘယ်တော့ရောက်တာလဲတာဘယ်ရီလျှောက်သွားနေရလဲမင်းမမမင်းကိုစောင့်နေတာကြာပြီဟမ်ဟုတ်လားအားနာလိုက်ကြမမရေကဲအားနာမနေနဲ့မင်းမနေရစေကန်းပြရဲ့လေဘာဖြစ်လို့လာမပြရလဲဩဟုတ်ပါရဲ့ကျွန်တော်မိသွားတာတာမနေညလဲမင်းထွက်သွားရည်ရေနော်အဲ့ဒါစေကန်းသွားတာမဟုတ်ဘူးလားမဟုတ်ဘူးမမေတာတငယ်ချင်းနေစီသွားပြီးတော့စကားပြောရင်းနဲ့မိသွားလို့ကဲဒါဆိုအခုမမစေကန်းသွားမှာတကားလေးလိုက်ခဲ့တော့ဟုတ်တယ်တာမမနဲ့မင်းလှည့်သွားလိုက်တော့ကိုယောကမပေါ့နဲ့နော်စေကန်းရောက်တဲ့အခါမှာဒေါက်တာဦးစံသာကပြန်လည်လျှောက်နေပြီးစမ်းသပ်မှုတွေလုပ်ပြီးတဲ့နောက်မှာတော့မောင်ကျော်စောကဆရာမရှိတော့မှနေရတာအဆင်ပြေရဲ့လားဟုတ်ကဲ့ပြီးပါလေဆရာကြည်ရတာစိတ်လေးလန်းဆန်းနေပုံရတယ်စစ်စစ်ကြည်ရတယ်လို့အာလုံကောင်းပါလေဒေါက်တာပေါ်ဝါကလည်းတည်တည်ချာချာကြည့်ပြီးတယ်မလားဟုတ်ကဲ့ပါကဲကဲပြန်နိုင်ပါပြီဗျာအရီလုံနဲ့ဂျာရိတ်စီကိုညနေတိုင်းတွားခဲ့ပြီးတော့အင်းအားရှိပင်ရဲ့ကန်နေပေးလေးမှာစကားတွေဖောင်းဖွဲပျော်ပြစ်ခဲ့ပါလေတလားလောက်ကြာမြင်သွားခဲ့ပြီးဘသူတွေကဘယ်လိုပြောတယ်မသိအမေကတည်သွားခဲ့ပါလေဒါမောင်ကျော်စွာအမေပြောစရာရှိတယ်ဟုတ်ဘာပြောမလို့လဲအမေဒါတိုင်းရင်သူလေးတယောက်နဲ့ချစ်သူဖြစ်နေဆိုအမေကဘသူပြောရလဲဟုတ်တယ်မဟုတ်ဘူးဆိုတာပဲဒါပြောပါအာမဟုတ်ပါဘူးအမေရဲ့မဟုတ်ဘူးဆိုရင်အင်းအားကန်ဆောင်ကိုညနေတိုင်းဘာသွားလုပ်တာလဲချင်းတွေ့နေရဆိုချင်းတွေ့တာမဟုတ်ပါဘူးအမေသားတို့ကရိုးရိုးသားသားခင်တာပါမိ쇠စင်ပဲရှိပါတယ်အင်အားကန်ဆောင်မှစကားပြောပြတာပါချစ်သူမဟုတ်ရင်လည်းဝင်ဘာဖြစ်လို့နှစ်ယောက်တည်းနေတိုင်းတွားနေရတာလဲတစ်ဖက်ကမင်းကလေးကဂုံးတိတ်ကထိခိုက်တာပေါ့တောင်းအမေတခုပဲပြောမယ်တားနဲ့ဒေါက်တာလက်ဘွားကိုလူကြီးချင်းသဘောတူထားတယ်ဒီနေ့မှသားကဘွားကိုပဲလက်ထက်ရမယ်
အမေဒါအရွယ်ရောက်နေပါ යි အမေရေဒါအိမ်အောင်ရေကိုတော့ဒါကိုယ်တိုင်ဆုံးဖြတ်ခွင့်ရှိရမှာပေါ့ဒီလိုမပြောနဲ့တာဒါဟာအုံနှောင်းနဲ့အာယုံကြောင့်မှဒဏ်ရာရထားတာတက်တာတဲ့အဆင်ပဲရှိသေးတယ်အမေတို့မျက်ွယ်ပြူသွားရင်ဒါရဲ့ယောဂါကိုနားလေသဘောပေါက်တဲ့လူနေမှာဖြစ်မှာပေါ့အခုလိုဒေါက်တာနဲ့ဒါရဲ့ယောဂါကိုနားလေတယ်ပညာလက်တက်တယ်အမေတို့လိုချင်တဲ့ချွေးမပုံစံလည်းရှိတယ်ဒီတော့ပဝါနဲ့ကိစ္စဒါဘလို့မှငင်းလို့မရတဲ့ကိစ္စပဲအမေစကားကိုကြားလိုက်ရတော့မှကျွန်တော်ဟာလူကြီးချင်းသဘောတူထားမှန်းသိလိုက်ရပြီငကိုတော့ငါအနောင်ဖွဲမရှိလွတ်လပ်စွာပြန်တန်းနေတဲ့ငှက်တကောင်ကျွန်တော်ဘွားကိုဒီလိုထင်ခဲ့ပေမဲ့အခုကျတော့လောင်ကြောင်လေးကိုရောက်နေတဲ့ငှက်တကောင်လို့ကျွန်တော်ခံစားလိုက်ရပါတယ်မမကကျွန်တော်ကိုနှစ်ယောက်ချင်းတွေ့ကျင်တယ်လို့ပြောတော့အတူတွေ့ခဲ့ပြီကိုကျော်စောင်းမမမေးစရာရှိလို့အမှန်ဖြစ်နေမလားဟုတ်ကဲ့ပြီးပါမမကျွန်တော်အမှန်တိုင်းပြပါမယ်ဒီလိုပါမမနဲ့ကိုကျော်စောင်းလူကြီးချင်းသဘောတူထားတာသိတယ်နော်ဟုတ်ကဲ့မမဘက်ကတော့ချစ်သူမရှိသေးဘူးဆိုတော့မိဘတွေရဲ့ဆန္ဒခေါင်းငိမ့်လို့ရပါတယ်ဒါပေမဲ့ကိုကျော်စောင်းမှာချစ်သူရှိသားရှင်ငင်းပယ်လို့ရတယ်နော်ဒီတော့မမမင်းမေကိုကျော်စောင်းမှာချစ်သူရှိလားကျွန်တော်မှာချစ်သူရှိသားမရှိသေးပါဘူးမမဟုတ်ရဲ့လားကိုကျော်သွားအမှန်တရားကိုမမသိကျင်တယ်အဲ့ဒါအမှန်တရားပါမမကဲဒါဆိုမမမင်းမေညနေတိုင်းအင်းရမှာတွေးနေတဲ့ကောင်မတွေကဘာတူလဲအဲ့ဒါကျွန်တော်ရဲ့တငယ်ချင်းပါတငယ်ချင်းလားတငယ်ချင်းနဲ့နေတိုင်းတွေ့ပြနေတာဘာကြောင့်ကိစ္စများရှိလို့လဲသူကအောင်စင်းထွင်ဘူတော်ကိုပြန်မှာပါမပြန်ခင်ပြောကြဆိုကြနေပါမမသဘောထားကြည့်ပါလေဒါပေမဲ့ဒေါက်တာလဘွားယူမဲ့အမျိုးသားတခြားကောင်မလေးတယောက်နဲ့တွေးနေတယ်ဆိုတော့ခန့်ညံ့ညံ့လူတွေမင်းငေါ်တာတော့မခံနိုင်ဘူးကိုကျော်သွားဟုတ်ပါတယ်မမတကယ်တော့မမရေကျမယူမဲ့ယောက်ျားကိုဘသူနဲ့မှတွေးတာမကြိုက်ဘူးလို့ခက်ရှင်းရှင်းပဲပြောလိုက်ပါလားအတားအဆီးတွေအရန်တားတွေကြောင့်ကျွန်တော်ဟာဂျားရစ်စီကိုတွားကျင်ပါရနဲ့အတော်ခက်ခဲ့ပြီနောက်ဆုံးနေ့စာမေးပွဲကအောင်စင်းရင်ထွက်ခဲ့ပါပြီကျွန်တော်ကဘာသာဆိုအထူးအောင်မြင်ခဲ့ပြီးတော့ကျွန်တော်ရဲ့အောင်မြင်မှုတွေမိဘနှစ်ပါးနဲ့မမကစိတ်ကမ်းသာဟိုတယ်မှာကျွေးမွေးဂုဏ်ပြုခဲ့ပါတယ်သုံးယောက်စလုံးကအပြုံးနေကိုစီဝင်နေတဲ့အချိန်မှာကျွန်တော်ရဲ့ဂျာရင်နဲ့မတွေ့ရတဲ့အခါမှာတော့မပျော်ရွှင်ပဲဖြစ်ခဲ့ပါတယ်တပတ်လောက်ကြာမှတော့ကိုတီဟာနဲ့မြားကေတီတို့ရောက်လာပြီကိုကျော်သွားရင်ကျမတို့ပညာရေးတက္ကသိုလ်က final စာမေးပွဲအောင်စင်ထွက်ပြီလေမြားကေတီအောင်နေမလားအောင်နေကိုကျော်သွားဂျာရင်လည်းအောင်နေဂျာရင်ကအောင်စင်စောင့်နေတာဆိုတော့သူပြန်တော့မှလေအဲ့ဒါကျမတို့သူ့ကိုတွားပြီးတော့နှုတ်ဆက်မလို့ကိုကျော်စောင့်ကိုလာခေါ်တာလိုက်မယ်မလားလိုက်မှာပေါ့ဗျာကျွန်တော်အရင်ကတွားကျင်နေတာဗျအဲ့ဒီလိုနဲ့ကျွန်တော်တို့တွေကဂျာရစ်စီကိုတွားခဲ့ပြီးတော့ဂျာရင်စာမေးပွဲအောင်နေဆိုကွန်ဂရက်ဂျူလေးရှင်းပါဗျာကိုကျော်စောင့်ကခရက်ဒစ်နဲ့အောင်နေဆိုကျမကလည်းကွန်ဂရက်ဂျူလေးရှင်းလုပ်ပါတယ်ကိုကျော်စောင့်ကဝိစာနဲ့တိတ်ပန်တက္ကသိုလ်ရဲ့ချန်ပီယံကြီးပဲသတင်းကြီးတဲ့သူဆိုတော့သိတာပေါ့အောင်စင်းထွက်တဲ့နေရာလာများလာမလားလို့ကျမမျှော်နေမိတာဟုတ်တယ်ဗျအမေတို့ကဂုံမြူညနေစာလိုက်ကြွေးလို့ပါနောက်နေ့တွေကျတော့ရောသူမကခန့်နွမ်းနွမ်းလေးမေးလာပြီးအဲ့ဒီအမေကကျွန်တော်အတွက်လမ်းလေးကွာကားစင်မှာဓာတ်တင်ပြီးတော့အမေခံရသလိုရှင်နေမှလေးစုကနေဖြစ်ခဲ့ပါတယ်ကျမနဲ့အင်းရမစကားထိုင်ပြီးပြောနေတော့ကကိုကျော်စွာရဲ့တငယ်ချင်းတွေရှေ့ကဖြစ်လျှောက်သွားတာကျမတွေ့လိုက်တယ်သူတို့ကကိုကျော်စွာမိဘတွေကိုတွားပြောလို့ကိုကျော်စွာမလာတော့တာမလားဟုတ်ကိုကျော်စွာမှာအလောကိစ္စလေးရှိလို့မလာဖြစ်တာပါအခုလာပြီပဲကိုကျော်စွာရင်ဂျာရင်မနေ့ပြန်မှာ flight နဲ့ပြန်တော့မှာလေဟင်မြန်လိုက်တာဟုတ်တယ်စာမွေးပွဲအောင်စင်းထွက်ပြီးရင်မွေးစားပေးရပြန်လာရမယ်လို့ပြောထားတယ်အဲအားကြောင့်ပြန်တော့မှာဒါဆိုရင်ဂျာရင်ဘယ်တော့ပြန်လာအောင်မှာလေခီးကဝေးတယ်ဂျာရင်ပြန်လာဖို့ကမလွယ်တော့ဘူးကိုကျော်စွာသာတတိယရင်လာခဲ့ပါဂျာရင်ကြုံနေပါမယ်ကောင်းပါပြီဗျာမနေ့ပြန်လေရင်ဝင်းကိုကျွန်တော်လာခဲ့ပါမယ်ဘယ်နှစ်နာရီလည်ထွက်မှာလဲမနေ့စနေနေ့ပါအဲ့ဒီနေ့ကမနေ့9နာရီချိန်မှာကျွန်တော်ဟာလေရင်ကွင်းစီကိုရောက်သွားခဲ့ပြီးတော့ခမ်းမကြီးရဲ့ဝင်လိုက်တာနဲ့ခုံပေါ်မှာထိုင်နေတဲ့ဂျာရစ်ကိုကျွန်တော်တွေ့လိုက်ပါတယ်ဂျာရစ်မင်းတကယ်ပဲပြန်တော့မှာပေါ့နော်ကိုကျော်သွားရင်အချိန်တန်တော့လေအိမ်ပြန်ရစမြဲပဲလေမင်းပြန်သွားရင်တော့ကိုလွမ်းပြီးတော့ကျင်နေခဲ့မှာကိုကျော်သွားဂျာရစ်လည်းဒီတိုင်းပါပဲအခုတော့ကိုကျော်စွာလာမလာမမလားလို့ချင်းကုံစွာနဲ့စောင့်နေတာပါဂျာရယ်ဘယ်တော့ပြန်တွေ့မယ်ဆိုတာမပြောနိုင်တဲ့သူကိုနှုတ်ဆက်ဖို့တော့လာခဲ့ရမှာပေါ့မင်းရဲ့မွေးရဲ့မြေရောက်သွားပြီဆိုရင်ကို့ကိုတတိယချင်မှရတော့မှလေအမှန်တိုင်းပြောရမယ်ဆိုရင်ကိုကျော်စွာကိုခွဲခွာခဲ့ရတာဂျာရယ်ငငယ်တုန်းကမိဘတွေနဲ့ခွဲပြီးမွေးစားမိဘနောက်လိုက်ရတဲ့အတိုင်းပါပဲအခုဂျာရယ်ပြောမပြတ်တဲ့အောင်စိတ်မကောင်းဖြစ်မိတယ်တတိယတဲ့တနေ့ဂျာရစ်စီကိုလာခဲ့ပါနော်။ဂျ
จาเบกาโรลานัยมาบ่ฮู้ดอจโนฮาลียิงงวยกานี่เปียนมาโรกุนัยจีโรอุสุชิยาตั้วเกบีอะรี่คามากุนัยนี่กาอาเนกูเตียอีเนี่ยตุ้ยเกเทกว่าจาเบเปียนตั้วบีซูฮู้เตเปียเมงาโรตอตอมงนี่มาเบเนาะจโนบาเปียนลงมงยามาเลยเตเกโรอะรี่เซนละมางาเยเปียนมาเกมูกว่างาวนแคนจีเนกว่าบ่ฮู้เลเปียเมงเนจาเรเนตุ้ยนี่ยางาเย็นตี้ดาบ่ฮู้ ถ้าสูปฏิวัติยันตีจ้าเลยเอเชียนตีเรตัวเมียมามาบอกว่าไหมบ้ามาจ้าเรนเนตุ้ยนี่ร่ารีโร่เมียมีกูพิโอเลยเอร่าปฏิวัติเลยตุ้ดีจีเนลูพิโอเลยงาเล่แกงโซจีโน่เมียอุตุ้ยจีนานี่เมียเอ็งกูลากีร่าเมียมามาเนตุ้ยอะไรกว่าที่รอดตัวเมียโน่เนี่ยเอียงแกงกูตัวนี่ร่าตุ้ยเลยเดี๋ยวเมียโน่เนี่ยเอ็งจีนี่กูไล่จีบีบาสโลงาลากีร่าบ้าเมียไม่มีจ้ามาล่ะเต็มไม่มีจ้าบ่ฮารุเลกว่า เมียเอ็งกูอยู่ที่ลีซาร์โรอันนั้นไม่เปลี่ยนเลยมีที่เราเมียเอ็งกูจารีสิมาตัวบุตามีเกล้าอะไรที่มาจารีเดียวกันโรไม่มาหลอดเต็มยมยมเลยอยู่ที่ไปพินิกเกล้าไม่มาตีเกงมึงละที่เราอารุรีเลยมาตีบอกว่าเราต้องมาคุยที่ฮันเนตุยเรามางานเลยที่เจ้าเนี่ยตีกี่อะไรซึ่งมันก็พิบานเลยกว่าเมนูเย่ชิชิโอเน่คุยมีเดือดพิเกลที่เราอารุรีก็ทันที่จุกัยจีน่าเขเน่จอมิโรอันนั้นกูเปลี่ยนเลยมีจ้าว คนนี้เองกิซารีอาลุงก็พิบ่าวีจาริกาเลยเปลี่ยนหน้าไปขมยารูพิจิณาเลยพิเกบีมูลาบีอาดีรูพิโอรำหอบบ่าวกว่าเมื่อเช้าเรามาสูรุชิมยาลาบ้าจาวาลีบีเสด็จมาทามันนี่เนาะจันโอรุฮะจะสานิจ้าจินวิโกพิจิณาลาบีน้าวโซนี่มาโรอะทูอันเนออมยิงเกเรด้วยมหาวิเศษเองกูจันโอตียาวกุนยากีบาลีน้าวิโรตมัยทานามาจูดาพิเนตาวินเทสังกุนยากีบี มึงมาบอกว่ากันเลยเอาหน้าเนี่ยอายุเจ้าทนามาเล่าทนามูเสียงเวมาจีพิลาเขี้ยวเลยตาอุจจารุเบก้าตัวมีเนี่ยตาเนี่ยมึงลากิซาเอร่ากูซีดินเจมีเดอเมย์ตามึงมาบอกว่ามาเจ้าตามยูเนมุ่มมีมียาไปเลยตาหูเสียงเวมาลีกูคุยดีส่วนนี้เอาไหมล่ะอะไรรู้เลยมาหูบอกมีตาเนี่ยบอกสาเหตุกูจีจินสกับพิลาตาดีเดนอเมย์ตาคุยเจนี่เอ็นยองยูเลยเสียงเวมสาวน้าวิโยตามาสเตอร์ดันยาเลยมาพิเดอุลีเมียมาสเตอร์เอามีเดาดาวไปด้วย มาสเตอร์เอามีเดาดาวไปด้วยสบิเจ้ามาบ่บุล่ะเจ้ามาเป็นรู้มาพิมาบ่ดีรอตุลุปการีเสียจ้าตัวนู้เสียจ้าเจ้าแรงเจนอลูกท้ามาพิมาบ่เมียตาลุลุเล่เล่หนีไปอ่ะสิโอเสียจ้าทายุนเล่ลุลุเล่ทายไปน้ามาเมียมามาเนี่ยหนีไปจ่อเล่จ้าเมียกูยิ่งจ้าบ่อากูรอเจ้ามีเงินกลิ้วกลิ้วกิซาลูกบีบ้าเมียลูกพิลาล่ะเสียจ้าทารอลูกบีบ้าพิมาบ่เมียตาอดเดินเจ้ามาลูกบ้านเมียมาพิบุเมียตุลุกรีบไปบิดา จโนฮะน้องก้าลาน้องซีลูตบอทับิโรเอเมรุเอซีเซงโกกางยิงกางกามาเล่าเก็บเอามามาปัวฮารอซีเซจงเลนจิงโกลูลาบงชาบีตุมาเย่เมียนามาเลยอพยพนิรินเอจโนฮารอปามันยามันตีเบมีบารุเอซีเซียเท่าตานีซีเซจงเลนจิงพิวเกียบิโรมามากาจโนเนซีเซพีเรนับไปมาเอ็งโอเวนทเวมีฮาลาบาลีจโนกุเลเอเชงาเทปูบิโรกิยูไซลาบีจโนฮะนกูริกาลูลูเลเลนิรูบี ตัวก็คิวใส่เลยปูวิโรมุ่งเจ็ดล้านเลยเนี่ยเอเจนุงก์จ่ายเงินล้านมิสเวนแกนซังก์จีโนเดียวที่ตัววิโรทันด้วยนี่เลยบีอะคุโรมามาโกสิแกงก์ปูยาจูยานเน่ลูดีชูก้าจีโนเยสิโกอาลุงก์ไวมีเต็นเจ็ดทัดโลแกนซานียาบีพิวไปเชลีมิชิโรบ่จีโนโยก้าก้าสิจินเจลีลีปูวิสุลานเลยเนี่ยเอเจนุงก์จะมาอีก้าตัวแดงก้าวหน้าเก็บไปอะคุโรตันนี่ก็ก้าวหน้ามูอองนาบีสิกาเลมจี เจ้ามาเอกาเนี่ยพี่โนลากีบาลีจโนเยโยกากาสิแกนซามูเน่ปัตตานีบีสิมิชวนแลมูสโนยาเบมาเอ็มเอสูริเล่เมจบาลีอะคูจโนเอ็ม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 จ้าจ้าบีพีเดนิเวตัยมีโกเปียนยาวตัวเลโลเมจักกันาเอ็ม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 บีเอรีเอ็ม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 บีใจมาเปียนเอลูเมียเบเน่ตัญญาโลมูเซนเซนเลงเอวาลีมามาคารอจโนเยโยกาด้วยเสียจิริพิจารีอะทุกุสยาวันจิริตรุรีเน่พิจาตากูดาบีเกบี ยาเบมาเอซีพีเกบีเมย์นี่เกมเป็นที่มาง่ายมีตัวบีเอเมสุริกาเปลี่ยนเปลี่ยนมีโรไม่เข้าไปได้จากลูกกันเองสิ่งอยู่กับเอ็มมาหน้ายาบีโรอาทิตย์นี้วันนั้นสูจิกาทัศน์นิสเซลูลากีบาลีจโนบัวมาลูลูเลนเน่ลุงสามาเขียนสูเลวันนั้นกูเขียนสายยาบีอะไรเนี่ยจ้ากาทูเซเน่นูดูเวเอเมปุ่นยี่ดิกูจโนไม่เข้าไปได้นี่เวนิเกรีพูนันนี่เดชิกเกจเจ้าเนี่ยมามาไม่นี่จ้านี่เนี่ยเนี่ยยัยเขียนเลยก็มาลีกูจโนตุยยาบีตัวมากา
Maui, Mime Lavaro, Mamma Lavo Chinjavi. Beu Layamale. Niwe Tammy Hubo. Niwe Tamia Benamale. Niwe Ponyde, Down Engineer Nama Shigeli. Mamma Sonny Meno, Mime Lageno. Tilu Piovido, Tumasigo, a Pituare Kama. Nige Pimama, Chidoga, Mildavido, Genoha, Lejalo, Dabi, Genoma, Donji Sigo, Delin Kogi, Jagevari. Geno Atango or Amybe, Nodo Imagani, Lenu Lavi, Dagulo Male, Churiga, Shue Solo, Dawari. Noni Menemaro Amiga, Trima Lanzigo, Fonse Janaga, Mamaga, Sholavari. Kujoswa, Baloni Dile. Geno Imasuri, Menipiami Mama. Belu Emele. Genoha, A medico, piani piobialido. Kadavi kujozoe. Chogam hobu, sega pianida. Pajonido matubia. General A emedi mamagino. Kujozoe city, mojenilua. Manepia, sanili, mama ali. Shall it amino? Lea piani pitoino, sedri gili lamava. Mama de genoha, pogumuga, piarigo, dabu gabido. Sadorunga, piodalo shibime. A pian kimano, sega majimili and pigabi. Kayima, inga dore chima. Piacane, duleyavido. Mamoi, piana barono, mamma lavo chinjabi. Tidanigo javio, genoha, piacane, piamido, nula vari. Dinomaro, amigo, jarisigo, dojinejo, geno, piogi vari. Ami, da di maniara, jamai magong, da jarerusio, doligene. Pima piali dae, shengo mugido, siwa gria, solimala. Dima gura matadara, homa pelu lumani. Nobio, Mamma Male, Jarezi, Dawazwe, Lubamala. Geno Sunijibame. Dane, Genoha, a taken, Puyameme, DNA, Mamma Sigo, Doggibi, Mamaga, Geno Lana, Dide, Kamaro. Oh, Kujozawala, Malas Wunne, Alan Tulajida. Oh, Mamma de Geno, Puja Chiloa. Purely Kujoza. Geno, Purago, Dogino. Aye? Mamma Naja Mara, Hobano. Hote, Mamma. Akule geno, segue utare. Timani arale, sega machilimu. Era geno, kayi trupnalo. Kujosa jamaya, de gauna mobuli. Kayi trichin esue. Nininana tumabo, mama lebumabo. Mobu mama. Genovata, lululele dojina. Ailu dolo payamale. Akudolo serile, bubio toni arale. Genoma doluma pibumama. Tima baluma gomanine no. Tasso patusi domale. Jarisiola. Hobare. Kujosa, mama, and ore. Mama, ne, sise tararo. The charming liu, tendani, no. Mama, tim libani, mamae. Geno ailum hobao. Kujosa. Mama, a man, I may be ome. Kujosa, lujijin, the potulo. Mama, lekangera, mohu. Mama, korea, kujosago. The boja, nidalo, lekangera. Tegero, kujosa. Mama, nama, pinya, deadwe. Kundreshide, yojari. The boniva. Tabi me, kujosa. Mimi Genea, chicken me. Akundo, Sisa Pidoro, Joni Sitamune, Obiole, Ninigaga, chicken me. A chim pavane, to get an inabago, use an answering. Kujozalo, yoga, she did do, Mujibau. Tabi me, Luji Mirarigale, a lojari, Mama Gurengale, Ninigaga, chitetumo, Nalunane, Ujigirava. Akundo jarre dwe, Wandavari, Mamae. Tabi me, Geno Genema, Shutrini, Kisari. Jarre ne dreamabe. Pile Dolly Melu Genotine. Tajan Geno Dogin Pivano. Doyle Geno de Rimadovau. Gunayule Kodamaba. Mamaro Matosi Jimu Kujosa. Geno Madoi, Geno Sima. A gentinibio, the Dorine Mama. Tecataca Geno Sigri, no lobby. Gugugo, Tati Puti, Segumida. Mlubane Kujosae. And Yuri sitting out Mlubane. Mama. Geno Dogin Piva, no? Emoli. Damiarole, Dobo Gujodoi. See why he pees on Tibi Leme. Uma and Ayubi no, Jangungu Sasepian Lageva no? Jesu de Mari, Mamai. Geno Dome ye, Tibi Biobame. Geno Neko and Yido, Leipa Lade, Kizinga. Shango, Mijina, Burao, Kizin, Pibido. Majagima, Lien Yiha, Mijina Muma, Sinde Kibari. Mijinaga, Kizet Jo, Sinde Pieno. Lien Yiga, Burao Sigo, Sele, Piandalo, Lagibari. Elilune, Purago Jolavi, Leemoga, Simaro, Quincesiga, Mudumi Tioca, Lambido, Lepiania, Duyabi. Ha, Puma, Jari Lajoni B. Hodi, Tubi Namale, Puya, Tubi Lamaduno. Jariha, Genosigo, Billy Jolavido.
Kujozo Duyara, Wanda Lida. A Pia Kujozo Lamelo Fonse de Lu Pioroa, Shunamio Mu. A Kuro, Shomi Mulabia. Do and Tumaro, Shomi Bokujozoe. Oh, Tane Mesa Piame. Da, Jare Muzabe, Ugo Lure. A P, Duaro, the Mintagin, Kujozova. Duyara Wanda Bari Monjoza. The Mie Mesuzo, Uye Mesu Pogue. K, Kujozo, Jare Ru Tajazo no? Arilone. Jare Ruye Ingiago Shokebi, Truye Iliga, Teye Chemilare, Chemili Shiga, Eye Pepe Lemale, Tilia Panirigo, Saibu Tabi, Penyanson Punide, Pemini Lema, Oteka One Sotabido, Apo Jama, Pinton Tumuli Pika, Tanshin Tayanide, Inisigo, Genoruri, Shokebari. Tuma Piopide, Grifu Pioigo, Tolade Kama, Sozorunga, Mui Noti Genia, Piogue Lansanu, Tuaibari. Angerua, Buramanida, Palo Javilia. An innocent Jolado, Shibigue. A genuado, Langu Yama, Nidili. Elima Mulan Chao Sialudi. No don, Mijina. Tidungado, Mison Twine. Tamiligo, Dilu, Muizagira. Tane, Kujazoa. Kujazoa, Dio Jolada. Give it to Kumia, Shilola. General Shidelu, Pioyama. General Yoga, Jao, Charele Tibarino. Onone, Ayon Joma, Tenya Yatadusro. Kawali Kanakana Moody. Sigali Majimili Pidebia. Imedri Kanakana Mabido. Swimisia, Swinida. Akule Geno Piga, Imedri Medi. Imedima, Geno Lavo Chin Javi Subido, Imedibia. Genone, Nimu Muro, Bello Sazani Little Matibo. Geno Sidima, Nimu Muroli, Swilani. Nimu Murosi, Jan, Punene Dugani. Jariga Rubido, the Chadum Hobulo Timidi. Ira Jan Geno, Nimu Muro, Chajino Lahiraba. Kujozo, Jare Blue Puyamli. Nimwe Murosura, Jare Papiogare, Eyawe Pumili. A Pima de Gay Shimishiga, Pelu Lubio, Tine Mali. Taron Jarili, Pelu Shayamli, Kujozoe. Bawe Pibia, Nimwe Muro, Matuya and Nibazi. Nimwe Pony de Don Enjurigo, Duyai. Geno Ginebabi. A Don Enigo, Geno Minjini, Trijinebia. Inasano, Jare Lepone Mali. Tabime, Tommy Lenga, Yeshi Toya Masuro. Sane Yikari le Luri, Lemia Gangoni Lurili. Arilune Jaria, Kilan Junine, Tibet Lemia, Lupengo Kola Gabido, Tibet Lemiaga, Genogo. Genoa Lemia Lugo, Nayinle Lady. Alo Machine, Eritomoma, a Mele Deli. Meledo, Paria Lebia. Dagen Gongo, Dugono Javari. Jige Piojimaro, Machi Udo, Candomido, Dudeli. Enaria, where do Shilula? Shida Bobia. Eripinia, Sibet when me shaba little, Zigon le jarebia. Genodo Osua, Tibet lemia, Lupengo, Nayamido, Pura Ogani, Sardin, Trequa, Lagibari. Arigani, Pura o Lumin Lucore, Canilon Lumin Sego, Chigaline, Jolabi, Nile, Sananai, Chimaro, Edinia Sego, Jaushilo, Lagibari. Chile dema, Piamu, Chebianide, Lumia, Shibido, Sabal Sakinine, Silen, Supilule, Nivari. Tilumiinga Ludari Dwe, Sana Yega Pidun Side, Tabawa Ye Lessang on the Kuli. Malika Miga, Nyoni Down Season Miro, Chene Mileteriga, Ashinina Seasonido, Savasa Bojiga, Mapuyara Wo. Hodeno, Chio Mibemashio, Simbida Wo. Tinia Yiga, O Yenunga, Kani Shenriye, Nami Poli. Kani Sheniga, Simimbuba, Miamiapare, Tobin de Jigo, Pansangira. Adam Pibetigo, Siji, Dekabio, Anaya Udeli. Shirunga, Dinemima. ได้ยี่ใครยี่ปีโซเน่ตุยเอกงนี่มียาจีปอบุเร่อะไรตุยเอกงนี่เนี่ยนั่นมาโร่สบายจีโซโร่ที่เนี่ยมีกูสัตย์เองที่สองเอเร่ตุยเอกงนี่บ่อะไรลุงโย่สกัดบิวโย่เน่จูเรน่ากูพิจารณาเกี่ยวกับดีน่ามาโร่โตเลงฮีกูพิจารณาเลยเดี๋ยวเชื่อมากูนายนี่ก้าฮะฮู้มาไม่เอาจีบ่ไม่เอาจีแล้วเนี่ยจะเอาอะไรโร่จันโอ้กาลีเล่นว่าบีเบม่าลีบ่ไม่เอาจีจันโอ้ไม่เลยโร่กูนายนี่ก้าโจมูดกูกูยุ่งบีอาบีโร่ฮู้มาลีบ่ ဟုတ်ပါတယ်သူညွန်ပြတဲ့ချုံမိုးတွေကခြေကြီးပပြင်းထောင်နေတဲ့မွေရောင်ကြီးကိုကျွန်တော်တွေ့လိုက်ရပြီတော့ဟာဟုတ်ပါရဲ့နေတဲ့မွေရောင်ကြီးမဟုတ်ဘူးဗျပပြင်းထောင်တာလေအဲ့လိုပြောလိုက်တော့လူပန်ကဒုက္ခပါရဲ့တိတိကျကျကြည့်ပါဦးအဲ့ဒါမွေဟောင်းမဟုတ်ပါဘူးဒါဆိုဘာမွေလဲဗျမွေလဲမဟုတ်ပါဘူးကမောင်းမိမှာဟင်မွေရောင်နေတော့တော်တော်လူတွေနော်ဟုတ်တယ်အဲ့ဒါမွေကမောင်းနဲ့အစ
Di nama ro, cincu penuh,
ชูกิลิปินีป่อยเอาเด็ดโตจีเรก้าพิจารณาลาบีที่เขามาจาวเรก้าจาวเรนู่นเรื่องนี้ก้าที่เป็นรูตูบามินูอสุกานีเส้นเดินลาลาลูพิโอเร่เรื่องสกานีมีมาสกานีลิสเดกูจ้าวสวยอืมพิโอเซมองจาวเร่ยิมาลูพิมิโกเชวานลูจิโรอเปอเมลูโคเร่งาอุเล่งาเบงาสุยเล่งาเบลีโมเรสุรากูโมอีลูพิโอเร่ว้ากูจิโรทวารูโคเร่เป็นกูจิโรแนมเป็นลูพิโอเร่ลี จะเสกุจ้าตีเสร็จถ้าส่วนยี่มูกางเงี้ยงจ้ามูลูคอยเลยที่ลูกเนี่ยสกัดเบียวเบียวเนี่ยพิจารณาบีจะจดเนียร์มาชีริโกนี่ซีเซนี่เลยตายาลาบารีโชเกนี่กูตุยาบีขยี้ชิโกมโหนี่มาเป็นเนี่ยเสาแลนโลลาเกวานี่จะโดนเวนจะโดนเดขยี้เสาโลลาเกจาบีขยี้ก้าเจมิเมทูเซนักกาจโนเย่เจมายีบ้ากูจ้าว่าขยี้รีเป็นนี่ละเป็นลูนี่ดีเลย จโนนี่ก็มาเลยก็หน้ามามูบีอะขี้เจ้าเนี่ยสบายไหมแต่เช้าเส้นเจริญเลยลีกางลีดังโอชูเชียร์เลยจูพี่เมย์เทมารีเจ้ามาอีกาทูรูจ้าจ้าก็มองในวิโรจโนฮะมามาไปเลยเดซีริโกปูแมนโตเคบาร์เลยจโนสิริมาจะพี่พี่เนี่ยนี่ไม่มีรอเนี่ยนี่ลาบิโรเทมีอากูดีเอโกเชียวเดชเงาซาบิโรมันจะกันน่ามาเดนี่ไม่มีรอจังเอ็มเมกาเลยจโนมามาดูบ่เชงโอมาเนรุงะมันจะกันน่ามาเคบี อากูรอที่กูเชื่อได้ที่เอ็มแม่แม่ได้จังเอ็มแม่กูเลยเปลี่ยนมีรอมาเสียใจมาเลยจันนรุฮะตัวยิ่งใหญ่เนี่ยเคยสักเหรอเนี่ยทำไมมีวันกูเชื่อสิลาบีเอริมาเล่นพี่ลูกเป็นก้าเชื่อมีอะไรทีนี้มีอะไรแต่ยังสุดาตัวโตโพเลยชูดีนชุดดำหูมือเล็กชุดเอียบ้าเฮาด้าบ้าเฮาเด็ดดูกว่าเอ็งเลยเล็กเด็กก้าที่มาบอทเกิดอ่ะชีโร่เนี่ยก้าบอดูดีบอเรนลูเล่คอยมือดำลูเล่คอยตัวยิ่งนี่ชีเรียบ้า ถ้าจะดีอะไรอย่างมือเป็นลุงเงาเลยก็มองนี่ลูกเด็ดเลยอะไรบอกเนี่ยเป็นอะไรเนี่ยเดี๋ยวนี้พี่รอแทนที่ต้องไม่เล่าเช่าเลยไหมส่วนอ่ะยินว่าพอให้เขาหนี้เสียเนี่ยเช่าเลยไหมพอรู้ไม่รู้กันเลยพูดแต่เนี่ยจนเนี่ยพี่สิรุ่ยเลยแต่แกจะจานน่ะเล่าในไหมส่วนอ่ะเป็นลมยาเป็นเส้นเช่าเลยหรือไม่เขาบอกถูกบ่ายสมรรถเอามาส่วนมูร่างเวทีสีเดียวลูกสิรุ่ยจีเรียพูดแต่จะบุรีเขาเด็กกูจะตัว ดาริยาตัดชุดเชิญน่าตัดยิ้มเลยลูกนายน้องมีมาบีด้วยแม่นางวันนี้มีอาจีย่ามาเลยฉันว่าที่เขาโตยานี่มาลูกสาวมาเลยพูดตัวเรื่องยากเกินไปที่น้องมาหรอแน่นอนไม่รู้มีสิ่งกูซีเซนี่เลยแน่นอนไม่กูมีดุยามีหรออะไรไม่เนี่ยรู้มีกูจี้ยานี่มาลาบาร์เลยตบ้าว่าบดีกันเลยเชื่อกูจี้ยานี่เลยอะไรเนี่ยมาฉันว่ารู้เลยเขาอยู่แถวนั้นเลยบาร์เลยมีเพียงอันนี้อยู่ได้งั้นติดตาบุรีกู แล้วพี่ลูกเห็นจะทำอะไรทำไมเนี่ยสาบีชาชาป้าป้าสายอะไรสาสาไปเนี่ยลุงสาวสาวเราเนี่ยจะมาสาเลยจ้ารอสาลุงเลยก้องเหี้ยบารีแล้วพี่ลูกเพ่งอ่ะจะนอนรู้กูมีเหี้ยจังหัวเลยเชื่อมีบารีเนี่ยทำไมสุราไม่ค่ายมีพี่ไม่รู้คนเลยเนี่ยไม่บอกเอาไปก็รอไอ้ไม่ค่ารู้คนเลยทำไมไม่ที่ยังมารอเนี่ยทำไมลูกไปคนเลยจะนอนรู้อุศวะจะโดนเวนจะโดนเตะจะมีกูกูวิ่งตัวละเกะขมาไม่จ้าเกี่ยมารอ ที่เบย์ยัวรีสิโก้ยาวชิโลลาเกวารีที่เบย์ยัวรีมาลูกเป็นหนุ่ยเอ็มยูรีเน่ไม่สุรีชิโร่ฮะลูกเป็นมาละเอเดรไลบูระละเขาเดย์มีเบงค์เอเดรีลาบูระเบจีตัวมาลงชิเกตองนี่ที่บ่ตัวอ่ะพาลูจินุเลยกระดูกของละเชฟไปละตัวริกาชิเกตองเต็มลูกเอ้ยเขาเนี่ยเขาเนี่ยที่เบย์ยัวรูจิกาที่อันนี้ทรายโน่ชิมาชิเกพงเนี่ยตองนี่ชิเร่ ที่มันวิ่งรัวอู้ยี่เกตันจะพูอาชีพตัวเรนอ่ะที่ว่ามันยังไม่มาเต็มใจบ่โอเคเอร่ารอลูกเป็นตัวบ่าอันนี้ยังไงแล้วมีจีเลดีเข้ามารอซีเนนี่พงเลนี่เลยยี่เกตันเนี่ยนี่ก็ตุยอาบีฉันว่าเจ้าเสียมีมาดามีมูบีรออากูรู้จะเข้ามาเลยนี่นี่แก่ๆมาตีผู้เก็บบ่ยังไปยาวเลยเข้ามารอสกาวเองพูดจาเย็นเลยที่เป็นยาวลูกจีเนี่ยเจ้าเดียร์ยาพี่เย็นเลยนี่ไม่มีรอจังเลยมีเมียสูนันเลยไป ท่านเองลุงเอเร่เนี่ยป้องจะทำโจรสลัดตรงนี้ที่เป็นวันนี้มาเนี่ยไม่มีรถสำหรับชิบูเร่หรือเปล่าเลยเอร่าจ้าบุลาบยาถ้ารอแต่ยังน้ำยูเน่ตีดีมาตัวเอกลีเร่ด้วยเอียวเองพ่อมีเนี่ยสีดำไปเอรีพ่อมีเนี่ยก็จะพูดบ่พ่อมีเนี่ยจ้าบุบาร์เลยแต่ก็ชิมสีรอมันตีหูเว่ยน้าวิโรชิเกย์เลยนี่ดีกันเลยอัดรอลีกูจ้าบีเลยที่นี่ก็ลู่ยาวป้องเนี่ยลีโรที่เจ้าเนี่ยกูสานี่เชียบีอ่ะมันท่านเองลูกก็ไม่ชิบูกูเว
Now the checker, Morin Bay, Yigiri, a shibuin, Jizzi, immediate than a midway, they sign a. Immediate, Jiri, Tibin, you read, Jodon, you read all. Taugo, Jogon, eh? Tibe, Yology, Pure Sagale, Malavari. Need on Narigo, Jirito, Tissue went to Tune, Jigge, Pony Day, Dona, Jigota, Duyabi, Nimwini, Pony Raja, Belo Yagoma, Mami Yavo. Noni Maro, Yologigo, no saga, Mini Yari. She gave pony red down and his ego, Tawo. Can you talk about it? Easy lobby, lady to who take any day, Jariga, tissue pinine, O signy red down zigo, a yaw doggy jabido, a ritonga, they be mamina raja, Ningiriga, O signy jim shibe, Chenoruha, Chilan to the day, a ritongo, sardine, takewari, Lamashi raja, Lambia lupanga, Chomo digo, coatinga, lampy gabby, a little coating me, Tayaro, Kayiga lamatwe, Chenoha. Nana biro, teke yabi, jawe gale, mimida pitajao, tumago, somiro, teyarajao, pumu, no nigibari. Ajo mende, telagibi, nile, senanai maro, tissu vinishide, tomogo, jau shilo, lahibari. Aritaha, taunum hobe, taune pitiajao, tesi chuare camaro, shige pini, polanide, taunjigo shabi, jige dahe, taunjiga, amiibi, garon jolo, shibaba. Ke, nimwe dano, shabi he. ကျွန်တော်အရင်ဝန်တာတွေဗျာဒီလိုပြောပြီးတဲ့နောက်မှာနင့်ဘွေနေပေါ်မှာကျွန်တော်ထိုင်ချလိုက်ပါတယ်တူကွာတောင်းလေးကိုရောက်ဖို့အဝေးကြီးလို့တည်တယ်တင်ရတော့ဒီမှာပဲစကန်ချရတာပေါ့ကဲလူပန်ကြီးမင်းကောင်းတယ်လို့သာလို့ငါတော့တောင်းတန်းကြီးကိုရောက်တာနေတယ်အတော်လေးကိုပြုံးနေပြီကွာကဲပြုံးနေတာကြားလေကွာလူပန်ကူပြီးရောရွှေ့ပြင်းတဲ့တူကိုလောက်ရအောင်မေးသူတို့တွေအလောက်ရှုပ်နေတဲ့အချိန်မှာကျွန်တော်ကတော့
ောင်ကြမ်းရှိနေတဲ့အနောက်ဘက်ကိုငေးမျောကြည့်ရင်လေအတွေ့တွေကလည်းတန်းစီပြီးတော့ဝင်လာခဲ့ပါတယ်ဒီနေရာပတ်ဝန်းကျင်မှာတခါတုန်းကကြီးကျယ်ခန်းထားတဲ့ဒိုင်းမြေတစ်ပြေရှိခဲ့ပါပြီအဲ့ဒီမှာအေဂရီမမဖရရဲ့စစ်သူကြီးရဲ့တာမန်ပြည်သူကောင်မလေးရဲ့သုံးမွေးဆိုင်အချစ်ဇလန်းလေးရလေဖြစ်ခဲ့မှုမှာပဲဒီထဲကစစ်သူကြီးကတခါကတပွားကငါပဲဖြစ်လိမ့်မလားတကယ်လို့သာဖြစ်ခဲ့မယ်ဆိုရင်တော့အဲ့ဒီအကြောင်းအရာတွေနဲ့တွေ့ကျင်လိုက်တာကိုကျော်သွားတယောက်ထင်းနဲ့ဘာတွေပြောနေရလဲဩဘာရင်မဟုတ်ပါဘူးတောင်တန်းကြီးကိုကြည့်ပြီးတော့သဘောကျလို့ပါကဲကိုကျော်သွားလူဖန်နဲ့ကိုနိုင်ရောကတော့ညနေစာအတွက်ခေါင်းဆွဲချောက်တွေပြုတ်နေတယ်ကျွန်တော်ကတော့ဝမ်းသာလုံးလုံးဘိုက်တော်မစားသေးဘူးဗျဟုတ်ပါရဲ့ကိုကျော်သွားရေဂျာရယ်လေးကိုကျော်သွားပြောတယ်ဆိုတော့ပြောတာပေါ့ကိုကျော်သွားမနေ့ပြန်ကျင်ခုမှမြင်နေရတဲ့တောင်တန်းကြီးကိုတက်ကြမယ်နော်။တက်မယ်လေကြာရယ်။အဲ့ဒီတောင်တန်းပေါ်ကနေနှင်းမွေ့မြို့တော်ဘယ်နေရာမှာရှိတယ်ဆိုတာစိတ်မန်းနဲ့ကြည့်ရမယ်။ကိုကျော်စွာတော့လှုပ်ပြီးနှင်းမွေ့မြို့တော်အတော်လေးကိုစိတ်ဝင်စားတဲ့နေတွေ့ရနော်။ဒါပေါ့ကြာရယ်ဒီကိစ္စအတိဆုံးမှာကိုကျော်စွာဒီနေရာကရေခဲတောင်ရဲ့တောင်ကြီးသားဆိုတဲ့တော်တော်မြင့်နေနော်။ရိုးရိုးတောင်တွေရဲ့တောင်ကပန်းပဲဒီရနဲ့ငုတ်ကြည့်ရင်ကြောက်ကွားကြီးပဲအနည်းဆုံးပေပေါ်9000ကျော်လောက်ရှိမှာပေါ့။ဟုတ်တယ်အောက်ကတော့ငုံမကြည့်ရဘူးနောက်နေ့မနေ့မှာတော့မနိုးခင်မှာလူပန်ကအနားမှာရှိတဲ့ထင်းကျောက်တွေကောက်မိဖို့ပြီးတော့ရင်းနှီးတွေကကော်ဖီဖြိုထားခဲ့ပါတယ်ခောက်ဆွေးကျောက်ပြုတ်ကလည်းအစင်းနေရှိပြီးတော့ကျွန်တော်တို့အုပ်စုဟာနှင်းတော်နံကိုတရားတော်မှာဖြစ်တာကြောင့်အားပြည့်စေဖို့အစားအစာတွေကိုစားထားပြီးတုံးမေးခေါင်းဆောင်နဲ့နေကာမြင့်မှန်တက်ကအနွေးတယ်နဲ့ဘောင်းမီရှင်ကိုဝှက်လို့တောင်တက်ခီးကိုစတင်ခဲ့ပါတယ်နှင်းခဲတွေကိုနေရာဒီမှာမာကြောကြောမရှိပဲနဲ့နှင်းခဲဒီထဲမှာကျွတ်တွေကနစ်နေဝင်သွားပြီးနှင်းခဲနေတဲ့နေရာတွေမှာနစ်ဝင်ခြင်းကနေပြီးတော့နှင်းခဲများတဲ့နေရာမှာတော့နစ်ဝင်မှုကများလာပါတယ်တချို့နေရာတွေမှာပေါင်လေလောက်ထိနစ်ဝင်သွားပြီးတော့ကျွတ်ကိုမနေဆွဲထုတ်ကတော့ရတာကြောင့်ခရီးကမတွင်တော့ပါဘူးချိန်မော့မဆုံးနိုင်တဲ့ရေခဲဖုံးနေတဲ့တောင်တန်းကြီးတွေကိုကျွန်တော်လှမ်းကြည့်နေပြီးတော့ဒီရေခဲဖုံးနေတဲ့တောင်တန်းကြီးရဲ့အောက်ဘက်တနေရာမှာနှင်းဝင်မျိုးတော်ကြီးများရှိနေမလားကျွန်တော်ဟာအတွေ့အကြုံကိုနှင်းမွေးမြို့တော်ကြီးရောက်ရောက်လာပြီးအဲ့ဒီအတွင်းနဲ့ဘလောက်ကြောင်ကြည့်နေမိတယ်မသိကျွန်တော်ထိုင်နေတဲ့ရေခဲပြင်အောက်ကနေပြီးတော့တဖြည်းဖြည်းနဲ့အတန်ဒီထွက်ပေါ်လာပြီးအပေါ်ယံတင်းနေတဲ့ရေခဲပြင်ဟာအကွဲပြီးတော့အကွဲကြောင်တစ်လျှောက်ရေနဲ့ရေခဲတို့နေပန်းထွက်လို့လာခဲ့ပါလေဟာရေခဲတွေအကြီးပြောလာပြီလူဖန်ကပြောလိုက်ပြီးတော့ဂျာဝဲကလည်းကိုကျော်သွားဒီဘက်ကိုအမြန်ဆုံးလာခဲ့ပါစိုးရိမ်တကြီးနဲ့တကာလှမ်းအော်ပြီးကိုနိုင်ကြီးကလည်းကိုကျော်သွားခုံကူးလိုက်ခုံကူးလိုက်အဲ့ဒီလိုလှောင်းအောင်လိုက်တဲ့အခါမှာကျွန်တော်လေးအစွန်းတနေရာကထပြီးတော့က
kongume lode kamaro. Shinguini de jigemi de seno, jigeshi re, jigerunine, chodoni, jopiani de, jisi yon de kuga, geno tiny de nia sigo, a shin biswane, season tobiano, ari yirine, nino ne de shop, myopa togiwari. Jari, kunan jiri odaneo, geno jali yamime, trusigo, kongugode, geno no jano togevi pibido, jisi neto, jigeruni, chodoni, jarima, the link away, myopa tobido, genoha, ชีเกดงนี่จอดงนี่เนี่ยเชมี่พี่รอเปลี่ยนแทนซะนาจิงเก้บาเลยชีเกยีกาเลยไข่ไข่ตองอีเซ่นี่บีตรียาตะเจ่เมียตะเจ่ผิดนี่เดเจ๋งจนอนานี่มาร่อมอมมองยีมอมมองสุเรอีเมชินคอมมาลีเยตังโกจนอจ้าเลยบาเลยจนอเยเหมียวบาหมู่เรียอสมตะเตเบตะวงวงตะไดไดตะเนเนสะแลเหมียวบาตั๋วบีตะลอกอี้เดงโกมะคันไหนเมญิสิเดมาอมองพ้อมี่รอโลกาจีเนอะเส่อตวยเป็ดตั๋วเก้บาเลย ကျွန်တော်စတင်တရိယာနဲ့အချိန်မှာတကူလုံးကကန်ရိုက်ထားသလိုနာကျင်နေပြီဒီနောက်မှာတော့ပဝင်းညင်ကိုကြည့်လိုက်တော့ခလန်းလန့်မှာမိဖို့ညီတပုံဖုန်နာတာတွေ့ရပြီအနှွေးတစ်ခါရှာနေပါလေငါဘယ်နေရာရောက်နေပါလဲမိဖို့နာကအသက် 路里啊，照顾起的苦嘞，小妮娜嘞，今朝不露皮皮了，哎，照顾的小拉拉嘞。伢尼个，一个当一表家皮了，一个路里照顾你呢，路里没有办法帮下嘞。回南嘛，店里啊，对喽，把嘞四月姑奶奶，没得地里呢喽。你做你啊皮嘞，好地照顾起的个，可拉黑家的乖。阿爸耶，今朝的古龙，谁家的路个打哪呢？南嘛不，当某个领家的蛋饺，没吃到的酱就多嘞。哎，好啦，一个。 เมจเราจูดามันติโลอภาซีซีบิดาเรนาวเมยะตะโกลงเลซีลูบิถะบาเรกวยมีโบเลพูบิถะเรจีซูมายิเจมาเรอภาเยยะบาเรลูลีเยตะเกลูอภาเนตามาตุ่ยเนาะเอริเอยิเตนเนลูลีเตลิเมหุบบาเรอภาเยอภาจโนเยอัตตะทะคินเจซูชิมาจโนอภาจีซูโกเบรอมาเลมะเมบาวตะเนตะลอจโนเปลี่ยนเสร็จบาเมมะลูบาวูกวยโกชิมาดุขะยอกเนลูตุ่ยเนาะ အဘာတို့ကကေတင်ရမှာပဲဒါနဲ့လူလေးကဒီနေ့သားဟုတ်ပုံမရဘူးနော်ကျွန်တော်ကရန်ကုန်ကပါပါဒီနေရာကိုဘာကိစ္စနဲ့လာတာတော့သူ့ရဲ့မိကုံသူ့ရဲ့ဆူရှာလာတဲ့မျက်ဝင်းအစိမ့်နဲ့စိုက်ကြည့်ပြီးတော့မေးလိုက်တော့ကျွန်တော်ရှင်နေကိုအကြည့်တွေကထိုးဖောက်သွားသလိုအေးစိမ့်သွားပြီးကျွန်တော်ဟာကောင်းတစ်ခုလုံးနဲ့ငူးဝေနောက်ကြည့်လို့စိတ်ညှို့ခံရသလိုဖြစ်ခဲ့ပါတယ်ကျွန်တော်နှင်းဝေ
nimwe myo ro chang ti lu la yin aba ga ti da bo kwa aba ha net sia tyaw be aba name ga u lwan chong ne au la ba da so chano nimwe myo ro chang pyo pya ba la ma pyo yin min ga yo nimwe myo ro chang ko be lu lut bi yo ti da le chano nimwe myo ro chang khana khana aim mat mat de ba ai lu ne chano ha aim mat de ko a lon pyo pya lai do အဖိုးကခေါင်းတက်ဆက်ဆက်ညင်ကနားထောင်နေပါလေ။နင်းမွေမျိုးတော်ဟာတခါတုန်းကဒီနားတဝိုက်မှာရှိခဲ့ဘူးလေ။အကြောင်းတစ်ခုကြောင့်နင်းမွေမျိုးတော်ကြီးကရေခဲတွေကြောက်တုံးနေတစ်လုံးနေတိုက်စားပြီးတော့လူထောင်ပေါင်းများစွာတည်ကြည်ပျက်စီးခဲ့ရတယ်။တချို့လူတွေဟာလူဝင်စားဖြစ်နေအမျိုးမျိုးအနေနဲ့မှပြန်လည်ဝင်စားကြတယ်။ဒါပေမဲ့လူအများစုရဲ့ဝိညာဉ်တွေကတော့မကြည့်မလို့ဘဝနဲ့ဒီနေရာမှာရှိနေတယ်လို့နက်စရာဆက်ဆက်ကယုံကြည်ခဲ့ကြတယ်ကွ။အဘနက်စရာဆိုတော့အဲ့လိုရောယုံကြည်လား။မင်းကိုနက်စရာမျိုးရိုးချောင်းကိုအရင်ပြောမှမင်းမိတဲ့မိကုံကိုဖြေလို့ရလိမ့်မယ်။နက်စရာဆိုတာကိုလုတ်ချင်တိုင်းလုတ်လို့ရတာမဟုတ်ဘူး။ညိုးနဲ့ယိုးနဲ့လုတ်ရတာ။အဘရဲ့အဘိုးဘေးတွေလက်ထက်ကလည်းနက်စရာလုတ်ခဲ့ကြတာလေ။အခုအဘတို့ရဲ့လက်ထက်အထိပေါ့ကွ။နက်စရာရဲ့ပထမဦးဆုံးမွေးတဲ့တားဟာနက်စရာအမွေကိုစက်ခံရတယ်။ဒါကြောင့်နက်စရာတို့တက်အပ်တဲ့ကျုပ်နဲ့ဘေးရင်ဟောတဲ့ပညာရဲ့တုတ်ချောင်းနဲ့ဘေးရင်ဟောတဲ့ပညာရဲ့နက်တင်မုံတင်နီးရူရနက်စရာတို့ရဲ့လုပ်ပုံလုံနည်းတွေကိုတက်ကျွမ်းရတယ်ကွ။အေးဒါနဲ့နေမွင့်တိုင်းပြည်နဲ့ပတ်သက်ပြီးတော့သကပုံတစ်ခုရှိတယ်။နေမွင့်မြို့တော်မှာရှိတဲ့မကျွတ်မလို့သေးတဲ့ဝိညာဉ်တွေကိုခေတင်မှုလူဝင်စားတယောက်ပြန်လာလိမ့်မယ်။အဲ့ဒီသကပုံကတော့ခြေတစ်ချောင်းနဲ့ကုလူစိန်နေမွင့်နေတဲ့အတူမိုးပေါ်ကကြာလာမယ်လူတဲ့။
အထေပဲကတော့ဒီနေသားမဟုတ်တဲ့တခြားနေသားတယောက်ခြေတော်တချောင်းမဲပါတယ်ဒါပေမဲ့နှင်းပွင့်လေးတွေနဲ့အတူတူမိုးဘောကနေကြလာမဲလို့ဆိုလိုတာပဲဟင်ဟုတ်လားပါလူလေးမင်းစီကနှင်းပွင့်မြို့တော်လာရှာတာဘာလို့ပြောလိုက်တဲ့စကားကြတော့အဖအရင်ကဝမ်းသာမိတယ်အဲ့လေအဲဟောမိတယ်ကွယ်ဘာဖြစ်လို့လဲပါဒီလိုနှင်းပွင့်မြို့တော်ကိုလာရှာမဲလူစင်းတယောက်အဖတို့စောင့်နေကြတာကြာပြီ အဖိုးဖေးလက်ထက်တေကနေအခုချိန်ထိစူပါတော့ကွယ်အဲ့ဒီစကားပုံကအဖအားရဲ့ဆွေစဉ်မျိုးဆက်ကရှိခဲ့တဲ့စကားပုံတစ်ခုအခုမင်းဟာလူစင်းတယောက်ဖြစ်တယ်ခြေတစ်ဖက်ကျူးသွားတော့ခြေတော်တစ်ချောင်းပဲရှိတဲ့လူဖြစ်တယ်နင်းတော်ဘဝနဲ့ရေခဲတွေနဲ့တူတောင်အောက်ကိုကျလာတော့မိုးဘောကကျလာတဲ့လူတို့လည်းပြောလို့ရတယ်ဒီတော့မင်းဟာစကားပုံနဲ့ကပ်နေနေတော့အရင်ကဝမ်းသာတယ်ဒါပေမဲ့စမ်းသက်စ
အဲ့လိုနဲ့စေမုံဖြူတာတဲ့တင်ငယ်လိုအစားစားတစ်ခုကိုကျွန်တော်ကိုကျွေးပြီးကျင်းတွင်ပူပူလေးတိုက်ပါတယ်ဒီနောက်မှာတော့မိဂိုလုံးနေထွက်ပေါ်လာပြီးကျွန်တော်ဟာလုံးစွာမှအစ်ကျင်လာပြီးရဲ့နောက်မြစ်တောင်လေးတွေဆင်းကမမတ်တာကြာပြီဖြစ်တဲ့နိုးတော့ဝဲအိမ်မက်လေးကလည်းပြန်လေမက်လို့လာခဲ့ပါတယ်အိမ်မက်ထဲမှာကျွန်တော်ဟာလေးမြန်စီးရင်နဲ့မိခင်နဲ့အင်္ဂိုက်တော်တော်ကမြင်ွေးမျိုးပ
ကျွန်တော်ကရန်သူတွေကိုတုတ်တင်ချေမုန်းကသူမကိုပွေနန်းတော်စီကိုတွားနေပြီဒီနောက်မှာတော့ရုပ်ရှင်ပြလို့နောက်တစ်ခဲကပေါ်လာပါတယ်ဒါတဲ့ရာတွေပြင်းထန်စွာရှာနေတဲ့တွေးလေးလေးနဲ့စစ်သူကြီးချစ်တဲ့ညတရာကောင်းမလေးဟာတွေးပွဲပွဲကြနေတဲ့ဂျာတွေကအော်ဟေပြောနေပြီကောင်းငင်မှာမိုးထစ်ချုံကတရားပန်လျက်နေတွေပေါ်လာပြီးတော့ရေခဲတောင်ကရေခဲတွေကြောက်တုံးနေတက်တုံးနေပေါ်လာတဲ့ရေတွေဟာပြိုစင်းပ
ကဘာပြက်တယ်လို့ဆိုရလာတယ်အနေထားရောမြင်ဝင်းကိုတွေ့ရပြီတချို့တွေကရေခဲတုံးတွေတက်တုံးတွေနဲ့တိုက်မိပြီးတော့တွေးပြီးဘန်းထွက်ကတေးကြီးပျက်စီးလို့သွားခဲ့ပါတယ်ကျွန်တော်ဟာလုံဆောင်မစင်မကောင်းဖြစ်နေတဲ့ချိန်အိမ်မက်ကနေလက်နိုးလာပြီးတော့ဒူလေးနိုးပြီလားကွယ်ဟုတ်ကဲ့ပါခဲ့ရော့ဆမ်မြူလေးတောက်လိုက်အောင်ပါစိုးစိုးလေးကတေးထားတာကွယ်အပါကျွန်တော်နေဝင်းမြို့တော်ကြောင့်အိမ်မက်မတယ် ပြောစမ်းမောင်းခုနကအိမ်မက်ကိုပြန်လေပြောပြလိုက်တော့ဟုတ်ပြီဒါဆိုရင်အဖရဲ့စမ်းသက်ချက်ကိုမင်းအောင်သွားပြီကွယ်ဟင်အေးညာကမိဖို့မဟုတ်ကိုအိတ်စီတွေစေးမုံတွေဖြိုးပြီးတော့တိုင်တယ်ဆူတောင်းလိုက်တာဝိညာဉ်တွေကိုကျုပ်ဖို့ရောက်လာတဲ့နှင်းမွေမျိုးတော်ကလူဝင်စားဖြစ်တယ်ဆိုရင်နှင်းမွေမျိုးတော်ကြောင့်အိမ်မက်မှတ်ပါသေးအခုတော့မင်းကအိမ်မက်မှတ်တယ်ဆိုတော့စမ်းသက်ချက်အောင်မြင်တ
अपाये अपासुरे तंगो जाया भी नेस्या जी का तमी ने माई अपार निमाचिरे मुनागे ले चनो चिले दे कमारो लूसामा एओ लारे आमिरी दें ठुद्वा के भी तुमाये म्यना चनो एमेटे मा लूसा चिम्यनु यारे अन्याद्रा कमारे म्यना ने तबोंजने टूनी वारे अपा तू अब तूले मनीन्या ने का टांप्यू चा भी रो चीजू तालो अपा सेगुता बेनी रा ठासो अटोवे भाडो राले मनीन्या लुपें याव लारे तुरे लुटियाव टांप्यू भी रो चौथे चा था लोरे अपा सिगो ने लामी मा एरा अपा प्याम्याव देवू लो प्योले जारे ओ निमा लुपें अगो लोपे ने का लूले अगो प्याव तालो ने लामी रा प्यमा तमी ये मे म्यां था भी रो अरे लुरे को खोला के रो होगे बा प्योब नमा नमाइंगा अपीली ठुतवा के भी चनोहा नमाइंगो खनाली टुले यारे चिमारो से सिंगा एजन चिनू लो त्वागे भारे अरीलो ने तेम चागे चिमारो कुजो द्वाई कुजो द्वा चारे दंगो चाले या भी दिना मारो नमाइं कुनानी लुपनो ले आओ था अमोरगो ने चागो जीए को जाशी लागे भारे कुजो द्वाए शिमते भुनो चारे यारो शिंती द्वावे ठेमिजो तिन्यालो घोले यारा आरोरो वा मीना तेलुआरो आरोरी ले लाइटी मारो ट्विनी रहा भाभीरुले कुनानिया हा मेमी बाने ने मेमा माने या आरो भलो ब्योम ने गुआ तिजो तिरावे कौन ने गुआ मलो बाने कुनानिया अपन आया आग वारे चिनो मारो चिनो रुलिया नमाइनो ये जोहानी जादू जादारी ये कुनी ने
เนี่ยสิอาจีเองก็ยาวชีเก็บไปจนว่ามันมีอะไรไม่เนี่ยคนเนี่ยก็ยาวเลยเนี่ยสิอาจีเอ็มอ่ะซีกูเห็นยาวกาเสียงพี่เนี่ยยาวชีลาบีเนี่ยสิอาจีก็ซีโมนี่ได้ช่วยไปรอซีเอ็ดชั่วโมงท้องอ่ะโจนี่เดนี่ยังก็เจ็ดสิบปีบาร์เลยแต่เนี่ยเนี่ยแม่มาเย่แม่นาลีก็มีด้วยยาร์เนี่ยจนว่าเย่สิด้วยแล้วสันพี่เสียงลาบีตัวมาเจ็ดจุดเลยเห็นเหรอเนี่ยตัวด่าล่ะลงสามมาเลยซาลูกาวนาบาร์เลยจารีก็จะรับพี่เสียชีเลย พาเลกูจะตัวจนว่าเย่หนึ่งมือมือรอเอ็มเอทีอาร์ลีก็มาลีเย่เมียนาก้าเนี่ยไม่เนี่ยทุกคนจะเนี่ยเบียบอืมเฮ้ยล่ะเราไปเจอเลยกูว่าเนี่ยเบียจะกูเรียกกูชาวตัวจิโร่ซาจิบิโร่อาลุงก็พี่พี่อะไรด้วยกูจะตัวเองจารีพิเศษจีน่าตะคุเบชีเลยอืมพาเลจารีกูจะตัวเสียงตามมือเนี่ยเบียจุยบาร์เลยกูจะตัวเสียงตามมือส่วนจารีพาเวพี่พี่เบียบาร์เลย เจ้าเรียกตัวเองขึ้นซาเจเนตูพี่นี่บาร์เลยจะเกิดอะไรมาเองอ่ะเอ็มเอทีก็ชิดตัวเนี่ยดูเรื่องผิวหน้าจังตัวมาเย่เมียนามามาเก่าแม่จะนอนเชื่อมีเลยบาร์เลยจะนอนหาจ้าลีก็เจ้าลาเก็บไปตัวเย่เมียวเดนี่มาหรอเนี่ยสิอาจีก็จะนอนสิเจ้าลาบีหรอลูลีตัวตาเย่ลาเก๋โอเคตัวลีก็ตัวตาบาร์เลยปะลูลีก็ผิวหน้าสีลูกเว้ยลูลีก็เป็นยาเดลี่พี่เด้อดูอีกคนเลยสิเด้อ ตาบีเมอป้าเมียงก็พี่ใหญ่เนาะนี่เมียมีรอกาลูเวนซาเตียวโลเชมีเลยนาบีรออป้ารู้ปู่วิเศษเนี่ยทางยี่เร่เกิดเช่นสุดเลยสาบานี่เลยใกล้นี่เลยที่รออป้าพูดยี่เร่เนี่ยเมียมีรอจังก็พัจิเว่ปีเอโนตะคุรอกูนี่เก็บบ้าจันโอป้าไปพี่กูนี่บ้าไหมบ้าป้ารู้เลยสิรอจันโอคุรอแต่เช่นนี้ละป้าไปเดอแต่จังมาน้าส่งจันโอเย่ตะกูไปยามเอสุนอจันโอจีบีวานเอป้าเอง ที่น้องมารอเนี่ยสิอาจีปีเดียวสาวลีก็เลี้ยงอยู่เลยบีสาวลีก็เนี่ยป้อมเป็นเล่าจ่าเรื่องมันดีลุงสาวมาเลยห้องนั่งลุงนี่ว่าเลยสามีนารีก็เลี้ยงจีได้ดอกเกิดเช่นสุดเลยเขาเองก็ชิดาทาวีเกิดเช่นจันโอตุยเนี่ยไม่มีรอดเรื่องสิ่งนี้ทีมาเจอลูกดอกวันนี้มีอะไรเกิดเช่นปอลาไปมีทูตูก้าชีดเจ้าเนี่ยก็ลูซี เนื่องเมื่อหนึ่งเดือนมูบอกาจะลาเมลูอันนี้สาวไปลีกูจีทาวีจันโอฮาสามีนารีกูเล่นมีโรพัจจีเก็บโรตัวปัตตาสกานีโยชินสวาจีตาทาร์เน่เนื่องเมื่อมีโรเอเจ้าเอวาเนื่องเมื่อมีโรฮาเนื่องเมื่อเจ้าหน้าจีเอเสียบบ้าดิชิบโรเอมีโรฮาเซนซ์บ้าลูเซจงซาร์เอจีก้าอัตตุยโจซาร์รีปอมยาลาบีมีเจ้าหนี้เลยชิราจาวชีตระวารีเล่ปอมยาลุนาวารี ชิงเว่ยเจดานุตื่นเต้นแต่ยังสะดาเลยพมยาบีประเด็นลงเงี้ยเบลลงเงี้ยเลยตื่นเจสวนเลยลูกสาวนั่งเงี้ยบ่ายแล้วแม่เนี่ยเลยเอาตอนสักแค่มิวเล่พี่บีโร่ตายาจับบ้านลงเงี้ยบีอันนี้แต่มีมาเป็นยังจีเนี่ยมีบีอาจีดูกาตาชีสวนนั่งสังเกตบีเม่ตาดาวตมีเงี้ยเต้าเดียวมาไม่ใช่นั่นยอนนั่นเลยอ่ะด้วยซึ่งไม่เอเว่พี่เกี่ยวบ่ายอันนั้นลิซ่าจอร์ดี้ตาดมีมีอะไรมันลีพลันลูกคนเลยตาวเนี่ยก็กรอเกบี กลิ่งก็ไม่ยากคลาพลันลูกคนเลยตอนนี้ก็กรอสุดดังเลยกลิ่งก็ไม่ยากน้าสาวน้อมาเซนพลันลูกคนเลยเนบีเองก็กรอสุดดังเก็บีสุดดังไปมาเนสยากาเมเซนพลันสุดเลยเนบีนี่ฮะตัวก็บูโซปัตตาลีด้วยเนี่ยเป็นยังไงได้มามีนี่เนี่ยมีบีอาจีเดนอุสังเป็นมีแต่มีอยู่ตามมีป่าเรามีตัวมามาเนี่ยเป็นยังไงแต่มีอยู่พี่เวกินสักยี่มาเป็นไปยี่มาพี่เต็มยี่ยามีทุกข์มามีนี่อะไร ก็มาไม่สบายหรอกครีบไปเก็บอะไรไม่จำมีใช่ไหมหรอกปีตอนนี้ที่เก็บไปกูลาเลยเสียลาป้าเจนเสียเลยขมาชาวโม่ลาบาร์เลยต้องมีกันยังเลยพ่อแม่เขี้ยวอะไรครีบใจเมย์ต้องลาไปเลยนี่มาแน่นอนแน่เลยไม่ต้องมีเลยกูเชิงเวียนไปเป็นยังมาพี่เนี่ยเต็มยาวไปเก็บไปแค่นั้นมาเนี่ยมูรีจ้าต้องให้ดันเลยกูจ้าให้ยาไปหรอกนี่เมย์ใจมีก้ามีนี่มีพี่ฮันเลยแต่หนูปีตาวเลยฮะเดี๋ยวไปยังนี่เย่เจนเนอร์ ตัวเมียแทนลูไม่อยู่เก็บอะไรไปยังมาลีเอ็นเนี่ยเมโก้มาเซนพลันลูเลยขอสู้เขี้ยวใจวีนั่นสุดาการ์อจีจงตัวมีพิการมาเซนพลันก้าเนี่ยเป็นยังตัวมีรถที่เบียกาเนี่ยมาเซนพลันเนี่ยเป็นยังยี่ตัวมีรถสุดเลยที่เบโก้พูดสองเก็บีตัวมาโก้อาลุงก้าอีกรีเนลูดาตัวก็เขี้ยวใจเลยอีกรีเนเน่ก็จะบอกก้าสิ่งที่น่าปริจูจีเอ็ดท้าพี่เถอะพงพี่บีโร่พงฮะนั่นเจ้าก็อัตเต้ต้นนี่ลีน่าเงี้ยบี
ကိုစစ်တင်နာပရိကျောက်ကအေဂရီနန်ကိုစစ်ပညာသင်ပေးဖို့တွေ့မင်းကြီးကတာဝန်ပေးထားပြီးသူ့ရဲ့တားတဲ့အတူတူဒါကြီးလှန်ကြီးညင်းစီစစ်ကြီးစစ်တဲ့စားရပညာတွေကိုသင်ကြားပေးခဲ့ပြီးအေဂရီနန်ဟာမာနာကြည့်ပြီးတော့အနိုင်တဲ့ဆက်ဆံထားကြောင့်ဘုံကသူမကိုမခင်ခဲ့ပါဘူးပုံမှန်တော့လွန်စွာခင်မင်းနဲ့တငယ်ချင်းတယောက်ရှိကသူမကကျင်းလို့ခေါ်ပြီးတာမန်ပြည်သူတွေကမွေးပါတယ်စစ်တော်ရာနူးညံ
kazali shibi, Turunia, Nido nani boma, Pioshinswa kazani de chinsuno, Igriga, yoyo lavi, Jingo, nina ne shai, Pone note macoma piobu, Subu jimon de pari, Jinha, a jaykiane dene, Pone kazajem bubure, Jimoni kayana jau, Jin uzo a mere tokebi, Igri nene pono a jue yo lavi, Sibi nyagule, Gonswa dejuan lagi bari. Tayan zatari pomya bido, Gondo murine, siga tamega, Nimue tamigo, Tacha tamiriga, layo decade kama, Shandu deria, Mashumala, jashomi, Shandu tamiga, truria, Ea chiba lene, Eangere, Nimue murogo, Tailu mirajao, Maji menene, Ea myamyane, Tembe tepure, Suzano lagivari. Shandu deria, Ea jimao, City lenere, pisi bido, Taka layo decade kama, Sipwe maro, Sitina brijojiga, jasong ebi, Situji pone, egrinano usamido, Juyo chujon, takere kama, Sipwega, nangiwari. Diroma, Payani neyo senware kama, Egrin nanga, Shingwe pai mohdovene, Payamane, pilavi, Tangi yarego, Muji mayarine, a champijene, Nuyuma, Ningi najao, Genuri lurigu, wayone najao, Nuyugo, Pubuyo, Mimaswa, Kayamo, Sompeche, chagewari. Anapama shire, เจ้าดงนี่ถูกเวบีอะไรเจ้าดงนี่เนี่ยมีอยู่มีหมดเลยเจ้าดงถูกเวจีลงงานนี่ก็ผิวดูรีก็ลุกสมบูรณ์ดาวเองไปเก็บบีเจ้าเวจีลงงานเย่เขาสงฆ์จะน้อยเอพีเย่บ้าเจ้าอุสุก้าเจ้าดงนี่ก็คุยนี่เลยจีสิ่งที่พงก้าลงงานก็เสียเสียบ่ยาวสีเก็บบีโอเนื่องเว้นนิ่งเกลี่ยพงนี่เลยตอนนี้เดียมาจีงก้าจะเก่งเจ้าดีตีเย่เจ้าดีก็สูบงก้ามีมวยนิ่งเกี่ยวอะไรที่ก้ามาสิ่งที่ก้าลงวิ่งหลังอะไร นี่เราเนี่ยมาพอดีนี่กันทำอะไรกูคุยดูตัวมากูอะไรเป็นเนี่ยเชื่อเพื่อนเพื่อนกี่วันเองจริงอะไรเงี้ยเส้นลีลีก็ตั้งยศเส้นสีตาจังพงยังเชื่อกูเล็กเองเองบีนี่ยาวตาชิดตัวเรียพิลาวันเองอะไรลูกพี่ชื่อเนี่ยจีมาเจ้ารู้สึกเหงาเป็นยังไงเจ้าลาบีโร่จีฮะพงบีเร่กันมาเป็นลีลีกูกันทำบีเป็นยังไงกูดูจ่ออยู่ที่พิลาวันเองจีก้ามาเป็นยังไงก้า อีเบ้มาอารมณ์มีเนี่ยลงวิกอดอสิ่งที่เจ้าเนี่ยได้ป้อนที่เป็นยามเป็นพิธีไปเลยยาสีบาดนี่อีเบ้งก็ตัวยูสองนับีงาอาเป็นบาดีที่ข้ามาเป็นยังไงก็ลงสวาเสียสูบีโร่ปั้นนี่ก็สวยอยู่ก็เจ้าเนี่ยเนี่ยจีพิสิเลยบาดีอีเบ้งนี่อัตเต้เนี่ยไม่ใช่ไม่ยาพิธีที่เบ้มาอามาจะบ้ามีดูมียาอยู่กันไม่ใช่อัตเต้นี่ตัวเบี้ยตัวเป็งก็มีดีข้ามยามไม่อยู่ยา ที่เป็นอาจารย์สิทธิ์ที่พูดในมาเป็นแต่ยังไม่เป็นทางไปพี่ตัวด้วยที่มาพิเศษอีพี่ก็งาเป็นที่น้องมารอไปยังมากระตัวมาเย่เมงก็พิเศษสุดไปนี่เดนี่พิสวาเชก้าเมงลีก้าใช้เชติโก้แองเจคามีน่าจะรู้น่าจะมีอะไรเลยสีจ้าลูลากีวันเลยอะไรลูกเนี่ยจุดยามยามมีทุกเกวีเมงลีเย่ชินเอมาไปยังมากระอันยูดีทากีวันเลยแกนี่มาเลี้ยบยัง แกยังมาสุรินทร์จงใจเด็ดนี่มาอาเขมจีเรียนดูเสด็จที่ก้าไปยังยี่โอเสด็จน่ะเสด็จน่ะปรีจูบ้าที่ส่งตัวมันติดอาเจ้าอาจุยเจ้านู่นเนี่ยที่เรียไปยังมาเย่ได้มีกูเจ้าแม่เสด็จที่ก้าเอียจีมาเรียนดูเจ้ากูตีเล่กูกันได้แค่บีเม่เรียนดูเสด็จหาเอียมีอาพยาลูน่าเจ้าตั้งชีสวาต้องมาแค่ไหนเม่ยูยูก้าจูบ้าลูตัวเอี้ยบ้าเลยอันนี้ก็ได้เวก้าเปลี่ยนใจลงเอี้ย สิ่งที่หาทายจุดยืนดูพิจารณาจูจูวิญญาณเรื่องนู่นเรื่องใกล้ๆเด็กขมาสิ่งที่พูดยังทายเอามาเช่นดูมีอาพยาจ้าส่งเก็บไปเยี่ยมมาหาเราไม่มีทางเดียวพิบิเม่ทายมาเลยสิ่งที่เราจุดยืนเนี่ยขมาอันนี้ก็ได้ใครล่ะเรื่องนู่นเรื่องจุยโยจุยโยได้ใครนั่งเก็บมาเลยไปเยี่ยมมาหาได้ไปมาจ้าชีสว่าได้ใครย่ารอเอียพิจารณาเก็บไปเช่นดูสิ่งที่ก้าเสียมีตัวมีอ่ะไปเยี่ยมมาหนึ่งก็เปลี่ยนใจล่ะเรื่องใกล้ๆเด็กขมาไปเยี่ยมมาเนี่
ตู้เย่ท้าเจริญก็ช่างเด็กคู่กันนี่แหละใช่ไหมเจนูสิตูจีเย่เปลี่ยนแทนอะไรท้าเจ้าทุกคนรู้ไหมเสียดีท้าเลยแต่ยาวเลยเนี่ยตู้เจนเจนเสียนี่วะเลยเจนูสิตูจีก็เนื้อท้าก็ขันเลยเด็กเข้ามาเสียงเป็นอะไรเจ้าเป็นยังไงท้าก็ลุจ้าตัวบีตู้มาเลยมีบีโมก็เปลี่ยนนี่ท้าเนี่ยเลี้ยจ้าลูกตัวเหี้ยวะเลยเจนูสิตูจีฮะที่เด็กจีโร่เป็นยังไงงูอันนั้นเต็มเลยลูกเสียนาบีท้าเนี่ยเสียงยุ่งก็เชื่อมีโร่ทุ่มเอลู
Padane Kuga, Shenu ye Tau. Tu ye Shenyungule, Dane ta Tosai Lebido, Shenu Sito Jide, Niamare, Pojimbi, Tison Togibare, Tuilene, Piyama Nango, Puibido, Nano Yao Pubi Gabi, Piyamaga, Mimi ye Dago, Limitene, Gagere, Jesu Shen Pine, Tapete, Chitu ye Shinwenema, Kuna Niare Kai, Pidi Sirene, Sito Jigo, Suelano Togibare. Nanwe Sisi Adiga, Timi Guta, Pininaja, Puyimaneha, at the Chenaya Jagi Pime. Situji Pongo Matuyae, Minina in law, Suelano, Dogibari. Taja Tumaha, Nezinega, Tijangere, Tatoshi, Madrine, Tigesago, Tamimi, America, Puyimanango, Omi on Songye Pimelo, Joja Kibari. Dinomaro, Situjigo, Kobi, Situjiga, Puyimako, Limited Nanejang, Yolado, Tatoshi, Magiga, Situjigo. Situji, Tigesago, Chetima Sompiapani, Payamanango, Lamatebega, Mimbi Mine, Chamachin, Kayabilimi. Dinomaro, Situjiha, Mingli Chinsigo, Dawido, a Jojan Purely Party. Tasso Jamaro, Palulu Jamle, Mamma. D. Don and Yigo, Pipino, Tumetine. Pine, Mamla. Geba, a change I sing harmony. A cochin like Hibido, no? Dinomaro, Chitu Niota, Don and Jisigo, Tabi Gayabido. Payamaneha, Tringo Jare Kamaro, Doda Amye, Chong Chong Turkebi, Lady Dori, Daddy Dorine, Tuma Kore, Uziga, Amye Somme, Laila Kibari, Pone Genoa, Shenuri Lailame, Tirajao, Limian Swa Pigabime, Ninuinema, Chichon Winirajao, Kayiga Limatuin, Adon Konsai Pirabi, Tala Isinide, Yadi Uruma, Chedi Chirori, Dabau Pone, Payimane Sidaria, Nitate Nilabi, Jinha Jolamido, Soyin Sidri, Polo Lahibari, Mi yi dui de babo jaga, a inyaga, jigi pinga, a pia yangu, piano kibi, payemane tru niwa, miandipi a wigo, sholabido, jingale, leji lejine, pia, payemaga, miane lampi, tumagale, leji, jungjai dobi, shinwa tedego, mia timano, dohibari. Tuma sabide kama, payemaga, miane pitaja, lemon, jogo, kana no bainima, miati mami, nibi mogo, leja, dohibari. Dudiha, she gave him more jaro, and he young you gave him, Pitoha gave me. Jay, I did not know, Mamma dialong shire. Mamma, Jim and Yaro, the Yaro me. Arichi mawe, Paye maga, nago, sholabido, and Yadra, chow to the ma. They are said to Jim a better book. A change in three pita by jene. Ma paye maya a mingo managa mini. Popye, julo no pity. A pita, kayawilimi. Tika ma jinga. ပေါ်ရဲ့ရှင်ဝင်ကနေအာယုရှုံးထက်ကမြေမြမှာဒူးတောက်ပြီးကောင်းရင်ကိုလက်နှစ်ဖက်ဆန်တန်းပြီးတော့ကြောက်ရွံ့ခြင်းကင်းမဲ့စွာနဲ့ပြင်မအတင်းဒီကျွန်ုပ်ပေါ်ငယ်စဉ်ကပဲအညိုးထားခဲ့ဒီမှာယနေ့တိုင်ဖြစ်ယခုလည်းအတင်းလက်ချက်ဖြင့်ကျွန်ုပ်ဒီတည်ရန်မှုမှုအချင်းကိုရှောင်းနေပြီးအင်းမြအညိုးကြီးတော်ပြင်မအင်းနည်းမဲ့တောင်းတန်းကြီးကိုတက်တည်ထားပြီးချိန်ဆိုပါအဲ့ကျွန်ုပ
ที่ด้วยอันนี้อันเจ้าตัวนี่ไม่ได้มีเลยตีกูเกี่ยวว่าสิ่งนี้ที่เจ้ามาเจ้าหลงนั่นเลยโมชินนั่งอยู่จ้าเลยอย่างนี้อาลุงก็ไม่ได้ตลอดไม่รู้ช้าเลยไหมเจ้าต้องเจ้าเขยดีสิ่งนี้เราเนี่ยอาชีพเปล่าวิอาลุงก็ได้สาตัวเขยไปสิ่งนี้ดูอันนี้จีรานเลยพยายามสิ่งตัวที่เจ้าตัวมาเลยพาวิอาลุงก็เสียงเปล่าเลยยี่สิ่งนี้ไม่พอตัวไป มีจีเรียเจ้าเวลาเรจีจีก็ในไม่มาสิเรนี่เมื่อได้มีก็เสียงหอมเปลี่ยนสวนเลยใช่ปุ๊บสิ่งนี้ไม่รู้แต่ถ้าเอ็นจีเรียเปลี่ยนสิ่งนี้จีจีเนี่ยไม่พอรู้ตัวเองไปเลยแสดงว่าบางเมื่อเจอจีเรียได้สาบิโรลุงก็สิ่งนั้นเลยนี่เมื่อได้มีจีก็เลยเปลี่ยนสิ่งรู้ตัวเองไปนี่บอกมีอะไรจะเรียกมาโรสิ่งที่เอ๋พบเจอสิ่งที่หาจะโน้ยเชื่อใจกันยาวสิลากันเลยนั่นแหละกูเรียกมาเนี่ยเป็นจีมาเนี่ยเจ้า
Tanyama, Amen Makabi, Amen Tema, Name Muroka, Tatoshi, Imagine, Trisomi, Amajiga, Nessiatigo. Maru, Name Tami, Jadon Tabi et al. Maruye, Mudu Muda, Nedu Neda Pawe, Tachodo Luria, Majumulo Bone, Nijayati. Maruye, Winnie Nedwe, Kedishi, Polaromi. Toduga, Chide Chone, Kuluze, Name Nedu, Muboga, Jalame, Lusovido, Pyodo Akebi, Tajan, Genoha. Nanu no dari, tizi raja, ari, madango, chita, kewari. Chenoha, charie, kunine, madanigo, pesio gabi, lonsa, tijenide, nimue, damiye, tamaja, tuja, sanye, pietrigo, pibi, sono, pesio keawari. Chenoha, nemango, ari, jone, petabido, mejiwari. Nemai, nimue, damine, petabido, emetivari, mabula. Ningeria, apuru, aparo, kanakana, pibianido, nimue, dami, jon, kanakana, emamede. Nawiro Amaga Pyore, Chauture Komali, Wenzarare, Ari Komaliga, Tudan Yene, Masi Pilabio, Ninuninga, Tunibia Zelu Pyore, Magale, Nibalu Pyore, Noto, Nau Kuin Shirare, Tazo Tekelu, Kuda Sedujigo, Wenzare to Pimesoe, Me, Chine Mamla, Nemai Sede Mashira Pimeno, Agua Yen Chore, Agula Chore Duo, Nemai Tekama Mimu, Tajan Sabi Tudia Chite, Tavi me, aguma, jiza palare mula. Oh, jare upurala. Jarea, jiza mobau, tengejima. Tio leburali. Tune, genoa, pioshumi conlare, chitu bago, paisantare, chituri, pilagebi, nemaine, donzonima, tangine, chisakari, piohimare. Jare ne, kuna jiruga, genoria, chenigo, kalenlanga, ake kebi, jare, minagaro, ajenungalo, shushim pepiam, shiovene, katiti, pinivare. Say loud jare kamaro, geno chrogale, a torigo gomoza, pula babi. Luli, the beka, aruye, netine sebe. Diyama, lurine, aru, netjagugo, dabio, netin jame. Arilone, geno ruria, netine, sasari, pisi muson, jubido, netjagugo, dohibari. Dinamaro, nesiatiga, don jar kugo, kotabi. Luli, huiga, don anigo, chi. A pa, piodu, piova. Nesiatia. Do ye she? Lenapago, Garojon Ponza, Lobido. Do ye a dango, a wiggo yaw? We so that a danjajine, all a party. Dino maro. New wind, damima, Machabulope, Junjanido, William Yaro. A denua, getting me, Chitichone, Luzini, Move on my jaga. Jaku, Iniado, Yoshi Nibi. Manepia, Manedwe, Netting Bino. A denude, Julosian, Sudan Bimi Pita. Jodi, a ti biji, Pibidi. Genogale. Nesiaji, pioja de lo, ohi, pioja biro. Arini nyaga, neja kuma, isa kibari. Noni mene sodoma, jadu jadari, jolabi. Bondi de tuga di, perlilo turiago, mude tuga, mone. Siga, taimezwa, netim puji, jemba kibari. Nani, donai lama, netim pue cana, pison tabiro. Nesiaji, sume, asa sarigo. Nemango, kainze biro, genoneto, maniga, togere, tonsango, togega. Dino maro, luli. Apa piotudo, libiono? Nimue damiga, Machumlope, Junjanido, Winimia. Adenua, Juluan, getting me. Chide chone, Muboga, jami, illusin, Yoshi lavi. Adenua, nepping me, netinjin, pibi. Juluian, sudon, bigedi. Jeku, Neso, asasa, miago. Genodu, go and sumido. Adenu, Winimwaga, Julubati, who? Sudon, bibati. Aden Winimia, Julubati. Aden Winimia, Julubati. Tony Dunga, Ohi Sudone Chima, Kalenga, Nidonjiga, Pedin Daninedu, Nimwini, Piusin Tobi, Nesiatiga, Gongo de Sese, Nininichi, Jigabinema, Nitane, Ninget Lirule, Gongin Sigo, Piantan, Togivari. Netinye, Bisomido, Arini Nyani, Jogo Pianare, Kamaro. Eh? Mama. Hell, Joda. Ha, Sunny, Wizardu Alagua, Minu Blue Pibido. Aro Mama Nedu, Lila Lagua. How day? Kujozo Dolida, the large lobby. Now we your Bahamale, set them Lolo. Jare Pisigo, phone sepio, Lila Gira. Jare Piga, Lembia, Nabi Lady. Mama, eh, the Loki and you, Lianello. The case of General Pielama Bo. Maya Dale Nimacono, Mipine, Mimidua, Yemu Sepuniali. How day, Mama? General Damwa Lenjavido, General Jutalo, Siguniara. Tajon Chejima Piano. Tasule Jujano, Piuma Bo. Jujong Joy, Miro Sibu Mali,
ကဲပါမမလေးကြောက်တော့ရောက်ခဲ့နားနေပေါ့ကြောက်တာလောက်ပါကိုကုကြောသွားကနေမွေတိုင်းမြေအကြောင်းလေးထူကြဆန်းရဲ့ဖြစ်ရတွေကိုရှင်းပြခဲ့ပြီးတမကကောင်းတဆက်ဆက်နဲ့နားထောင်ခဲ့ပါတယ်ကုကြောသွားရဲ့မမကြားရတဲ့အကြောင်းအရာတွေကထူးဆန်းလို့ရှုံအောင်မယုံနိုင်စရာပဲဟုတ်တယ်မမမမတော့နောက်သုံးရက်လောက်နေပြီးပြန်မယ်ကုကြောသွားတခါလေးလိုက်ခဲ့မယ်မလားဟင်ကျွန်တော်စဉ်းစားလိုက်အောင်မယ်မမအရင်နေ့ညတ
ီဒါကြောင့်မမနဲ့စိတ်ဆက်ထားတဲ့ကိစ္စမေးလိုက်ပါတော့ကိုကျော်စွာစိတ်ချမ်းသာမယ်ဆုံးဖြတ်ချက်ကိုသာချပါမမဘာမှမကန့်ဝက်ပါဘူးမမရေကျွန်တော်ဆုံးဖြတ်ချက်ချရင်ခွင့်လွှတ်ပေးပါနော်ရပါတယ်ကိုကျော်စွာနောက်ဆုံးမှာတော့နတ်မိုင်ကိုလက်ထပ်ဖို့အတွက်ကျွန်တော်ဆုံးဖြတ်ခဲ့ပြီးနတ်မိုင်နဲ့စကားတွေပြောခဲ့ပါတယ်အကိုနတ်မိုင်အောင်တအားချစ်တာနတ်မိုင်သိတယ်နော်သိပါတယ်ကိုအကိုမမနဲ့ပြန်လိုက်မသွားတော့ဘူးနတ်မိုင်နဲ့လက်ထပ်ပြီးတော့ဒီမှာပဲနေတော့မယ်ဟုတ်မဖြစ်ပါဘူးဖြစ်ပါတယ်နတ်မိုင်ရေမင်းအကိုချစ်တယ်ဆိုချစ်တာတော့ချစ်တာပေါ့ကိုရေဒါဆိုရင်အကိုလက်ထပ်ပါအဘကိုပြောကြည့်လေကိုအဲ့ဒါနဲ့နဲ့ဆရာကြီးနားကိုတွားလိုက်ပြီးတော့အဖနဲ့လူလေးရှင်းရှင်းပဲပြောကြစို့ဝင်လူလေးနဲ့နတ်မိုင်မြစ်တာရှိတာကိုအဖကနတ်မိုင်ကအစိုးကြီးတွေကဖွင့်ပြောလို့တီးပြီးသားလူလေးနဲ့စိတ်ဆက်ထားတဲ့အမျိုးသမီးရောက်မလာခင်တည်းအဖဘာမှမပြောခဲ့ဘူးဒါပေမဲ့လူလေးနတ်မိုင်မှာတခါတည်းပြောလိုက်မယ်နတ်မိုင်ဟာနတ်ဆရာဖြစ်တဲ့အဖရဲ့တူရီတော်မျိုးဆက်တဲ့ပဲဒါကြောင့်သူဟာအိမ်တော်ပြုတ်ခင်မရှိတဲ့နတ်ဆရာမဘဝနဲ့တက်တက်လုံးဒီတော်နဲ့မှနေတော့ရလိမ့်မယ်ဗျာကျွန်တော်ဟာမျောလင့်မထားတဲ့ဇကားတွေကြောင့်အံ့ဩလို့သွားပြီးလွန်စွာမှနာကျင်မွေရာမြားကျက်ထက်ကိုစိုးရွားလုံးခဲ့ပါတယ်အခုနတ်မိုင်ကိုမမျောလင့်မနဲ့တော့အပါရဲ့ဇကားတိုင်းပဲနဲ့ဆရာမလှုပ်ပြီးတော့တီတောင်နဲ့လူတွေကိုစောင့်ရှောက်ရတော့မှာရှင်မက်တစ်ခုလုံးမှာတဆက်ဆက်တုံရင်နေပြီးတော့နာကျင်စွာခံစားခဲ့ရပြီးနတ်မိုင်ကလက်မခံမှာတော့ကျွန်တော်ပြန်ယုံမယ်ရှိတော့မှာပါအမမမနဲ့တူကျွန်တော်ပြန်လိုက်ခဲ့တော့မယ်ကိုကျော်စွာတကယ်ပဲဆုံးဖြတ်ပြီလားဟင်ပြန်မို့နှစ်ရက်ကျန်နေတယ်ကိုကျော်စွာစိတ်ပြောင်းရင်လည်းရသေးတယ်နော်ကျွန်တော်ဆုံးဖြတ်ပြီးပါပြီနောက်နေ့ညမှာတော့နတ်မိုင်ကိုနှုတ်ဆက်စကားပြောဖို့အိမ်မော်ကိုတက်လာပြီတမီးပဲလို့ခံစားနေရမယ်ဆိုတာအပါနားလေပါလေကွယ်ဒါပေမဲ့အိုးဘဝတုန်းကဘလောက်ပဲချစ်ချစ်မပေါင်းခဲ့ရဘူးဒီဘဝမှာလည်းသူ့မှာစစ်စစ်ထားသူရှိတယ်အဲ့ကတော့အမျိုးသမီးလိုက်လာပြီးတော့အပါတို့တို့ရိုးသားတဲ့လူတွေဟာသူများကိုဒုက္ခမပေးရဘူးလေသူတပားကိုကဲတင်နဲ့နဲ့ဆရာမလှုပ်ပြီးတော့စိတ်ကုပေးပါသမီးရေလောကကြီးမှာလှုပ်ကျင်တာတဲ့လှုပ်တင်တာကိုဦးစားပေးရပြီးချစ်ချင်းမုန်းချင်းနာချင်းကြည်ခွဲချင်းနေတဲ့ကျွန်တော်တို့ရဲ့နှလုံးသားတွေကိုစတိရမှာပါကျွန်တော်ဟာအိမ်အောက်ကိုပြန်လဲဆင်းလာပြီးဂျာရဲနဲ့တွေ့ပြီးတော့သူမနဲ့တူတူတောင်ဆောင်ဘက်ကိုလမ်းလျှောက်ရင်းနဲ့စကားတွေပြောခဲ့ပါတယ်ကိုကျော်စွာနဲ့ဂျာရီတို့မနေ့ပြန်ဆိုပြင်ရတော့မယ်နော်ဟုတ်ပါတယ်ကိုကျော်စွာနတ်မိုင်ကိုဘလောက်ချစ်လဲဆိုတာဂျာရီသိပါတယ်ဘလောက်ခံစားရမလဲဆိုတာလည်းဂျာရီသိပါတယ်တကယ်တော့ဂျာရီကလည်းနှင်းဝင်တိုင်းမီကြောင့်ပို့ဆောင်ပေးခဲ့ရတဲ့နှင်းဝင်တိုင်းမီကအညာထရမင်းကလေးတယောက်ဝင်စားတဲ့သူများဖြစ်နေမလားမသိဘူးနော်ဇလန်တစ်ခုမှာမင်းသားမင်းသမီးတွေချစ်ကြခွဲကြညားကြတာကိုလူတွေကခံစားနားလည်ပြီးတနာကြတယ်စပူတျော်ရဲ့မျက်ရည်ကိုတော့ဘသူမှနားမလဲပါဘူးကိုကျော်စွာ။ဂျာရီမင်းခန်းစားချက်ကိုကိုကျော်စွာနားလေပါလေ။အချစ်တွေအားလုံးကိုနတ်မိုင်ကိုပေးထားပြီးပြီပဲ။ကိုကျော်စွာကိုလည်းနားလေပေးပါ။နောက်နေ့မှာတော့ကျွန်တော်တို့အုပ်စုဟာနတ်မိုင်တို့တားပါကိုနှုတ်ဆက်ပြီးအဲ့ဒီခါမှာနတ်ဆရာကဆရာမလူလေးကိုကျုပ်တို့စီကအစွမ်းထက်တဲ့စီဝါတွေတိုက်ထားပါလေ။ကျတော့လည်းမကြခင်ကောင်းသွားမှာပါ။နောက်ပြီးတော့ခေါင်းနဲ့ပတ်သက်တဲ့ရောဂါတွေလည်းပျောက်သွားပါလိမ့်မယ်။ကျုပ်ကောင်းကောင်းကြီးကိုစိတ်ကူတာပေးလိုက်တာပါအဖနဲ့နတ်မိုင်ရဲ့ကျေးဇူးကိုတော့ကျွန်တော်တသက်မှာဘယ်တော့မှမေ့မှာမဟုတ်တော့ပါဘူးဗျာလူလေးရေမင်းကိုလေအဖတို့သားဖကအမြဲတမ်းသတိရနေမှာပါဒီဇယ်လမ်းမှာတော့ဘယင်မအနေကမမလက်ပေါ်ဟာဖြစ်လိမ့်မလားအညာဒရာကြောက်ထုတ်တမလေးကနတ်မိုင်ဖြစ်လိမ့်မလားရဝံမလေးဂျာရီကနှင်းမေတမ်းမီကမင်းကလေးတယောက်ဖြစ်နေမလားအခုလေနတ်မိုင်ဂျာရီနဲ့သူတို့လူမျိုးတွေဖြစ်ပြီးမျက်နှာပေါ်ချင်းကလေးစင်တူနေပြီးတော့နတ်မိုင်ကတော့မျက်နှာပူပူလေးနဲ့တောက်ပတဲ့မျက်ဝန်းအစုံကဂျာရဲထက်ကိုလေအစာပေါင်းများစွာပိုးနေပါတယ်။နတ်ဆရာကြီးကတော့
Chinogu Situ Jipong Wenzare, Punyene Kedin Shino Jusa Gabi, Dijong Yaria, Sasa Drigo Mesono, Kedin Shin, Chinoha, Nimwe Tamiga, Machulo de Winyenego, Kedin Mode, Shibua Jonigo, Ema Pene, Maga, Dini Yago, Matoya Manine Pigo, Yoshi Gabi, Buddha de Yaya Luroya, Nibango Mayamachin, Ludaru de Zombi, Don't let the Boma, Chile Biro, Tania Wajima, A Pamban Lele, Picha Lelu Subari. Tanyama Jine Yine, Chiche Munjinui, Jippe Nangwe Mujao. Wane Pusuwea Pietri, Jinu Pioshinwea Pietrine, Takaga Nimwe Tamima, Winza Gelit Lalo, Akeke Pusa Diego Sinza Yine, Genoha, Nimwe Donanigo, Ramosa Giene. Nose Kepi, Nine Misure, Sagalonine, Lunigo Shema Baika, Lepia, Nose Lepari. Breathe Nasingare, Zelanigaro, Saido Ji Tye. နေဝင်ရင်မြို့ဟောင်းဆိုတဲ့ဇလံလေးပဲဖြစ်ပါလေဆက်လက်ပြီးတော့လေအခုလိုမျိုးစိတ်ဝင်စားဝေးရာဇလံကောင်းတွေကိုတင်ဆက်ပေးဖို့ရှိတာကြောင့်စောင့်မျှော်နားဆင်အားပေးကြပါအောင်ဗျာပရိသတ်များအားလုံးပဲစိတ်ချမ်းသာခြင်းကိုယ်ကြီးကျန်းမာခြင်းနဲ့ပြည့်စုံပြီးတော့စီးပွားလည်လာပါများတိုးတက်ကြီးပွားကြပါစေဗျာ